WWE စီစဉ်လေးကိုမလွတ်တမ်းကြည့်ရှုနိုင်ဖို့ရွှေစင် YouTube Channel ကို Like and Subscribe လုပ်ထားဖို့မမေ့ကြပါနဲ့နော်你也沒扯到吧了哇。沒贏了你。沒洗啊都都憑了。沒。也沒得打破啊。對吧。沒消也消了就我把我把它破破。你也洗單啊。我也擔你過的單哦。ထိုးပေါက်မလားဆိုစမ်းကြည့်လိုက်ပြီဒီမှာတမိကိုလည်းပို့ကြတယ်နင်ကမတိုက်ရဘာလို့ရှင်းနေရလဲဩတနာစရာရင်းနဲ့တမိလေးပါလားနေရဲ့ရေတန်းကငါလိုသမီးကိုတဲကိုတိုးပေါက်မယ်လို့ထင်နေတာ။နင်တော်တော်သနာစရာကောင်းတာပဲ။အော်ဗျာညညငေါရာသာ။နေမောနေပြီ။သွန်းနာလိုက်တော့။ဟဲ့နော်ကိုကိုချမရှိတော့မထိုက်ပါနဲ့။နင်ရင်နာသမီးလေးမချက်ရင်နာတောင်းရလား။ဟောခန်းကြောက်ကြီးရဲ့ရင်နာသမီးလိုက်ရင်နာခလာထုတ်ပြီးတက်ရလွန်းလို့လဲရေတစမ်းမှမရှိတော့။我要干嘛？嗯。哦哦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 你要 transfer 不用讲呀哥哥都加了你要是能变你的那一小个不保护拿下了人家是该就满嘴没多鸡都给谁不做了下来သမီးလက်ချောင်းချက်ပါကျမလည်းဒီလိုပွဲမျိုးစောင့်ကြားပါ
ဒီမိမာတွေပေါ့ရာရာစက်တာငါတို့ဘဲညုံချီတယ်ငါချမ်းချမယ်ပေါ့ဟုတ်ကဲ့ရာဟာအားလုံးတော့ကြမ်းနင်တို့တွေတယောက်ချင်းပြန်ဆိုင်နေကြတယ်ပြောင်းမှအရှုံးနိုင်မပေါ်ကြဘူးဒီနေ့မှာတိုင်းအောင်ဆောင်ယာတုကိုငါပဲဆက်ယူမယ်ဟဲ့ဟဲ့အဆန်းငါနဲ့ရှင်ရဲ့လူရှိရင်ဟုတ်ကဲ့လားဒီနေ့တိုင်းပြန်ခွဲကိုနောက်နေ့တော့ဆက်ပြန်မယ်อ่ามาติดเจ้าบ่ป่ะแกๆๆอารมณ์น่าร้องจ้ะจรเนี่ยไปจ่อล่ะจนเอามาอโพตันเนี่ยปิศิลีตะคูปาละบาได้ไอ้ปิศิลีโออารมณ์เป็นใส่ဝင်ซ้าจ้ะมั้ยสุจนทุบปะบาโอเคอารมณ์ไม่จี้จ้ะดีสาวโอเลยอ่ะတော့ต้ายโลกตาดิอารมณ์อ่ะใส่ဝင်ซ้าနေจ้ะတဲ့ตองဖြူလက်วาต้ายจ้ะสาวโอเลยပဲဖြစ်ပါတယ်ဒီစာအုပ်တွေကိုကျွန်တော်ဒီနေရာမှာလေးလံတင်ရောက်ချပေးတော့မှာဖြစ်ပါတယ်။ခင်ဗျားတို့တွေကဒီစာအုပ်လေးကိုစိတ်ဝင်စားလိုက်လို့ရှိရင်ဒီနေရာမှာပဲကြံခင်းစေးအနေနဲ့ငွေ5ချက်နဲ့စေးစားဖွင့်มาဖြစ်ပါတယ်။ကဲဝယ်မယ်လို့ရှိပါတယ်။ကျွန်တော်ဝယ်မယ်ကျွန်တော်ဝယ်မယ်ဗျာ။ကဲဒီအပုပ်ကိုကြီးကတော့သူစားဝယ်မယ်လို့ပြောနေပါပြီ။ဟုတ်ကဲ့5ချက်တဲ့ပို့ပေးနိုင်မယ်လို့များရှိပါသေးသလား။ထောက်ကြပေးမယ်ထောက်ကြ6ချက်ပေးနေပါပြီခင်ဗျာ6ချက်ခွဲပေးရဗျာ6ချက်ခွဲနေပါပြီခင်ဗျာ6ချက်ခွဲ6ချက်ခွဲ6ချက်ခွဲထိပေးနေပါပြီခင်ဗျာကဲပို့ပေးမယ်လို့ရှိပါသေးသလားဟာကျုပ်10ဗျာ10 10ကဲဒီအပုပ်ကိုကြီးကတော့10ပေးမယ်လို့ပြောနေပါပြီခင်ဗျာဟုတ်ကဲ့10နဲ့ပို့ပေးမယ်လို့များရှိပါသေးသလားဟုတ်ကဲ့ကျွန်တော်3ချိန်တိတိရီပါမယ်3ချိန်တိတိရီပြီးလို့မှ10ထက်ပို့ပေးမယ်လို့မရှိဘူးဆိုရင်ဒီပုပ်ကိုယူပဲရောင်းမှာဖြစ်ပါတယ်ပိုပေးမဲ့လူရှိပါသေးသလား10ကြိမ်ပိုပေးမဲ့လူရှိပါသေးသလား12ကြိမ်ပိုပေးမဲ့လူရှိပါသေးသလားဟေး3ကြိမ်ပြည့်သွားပါပြီ3ကြိမ်ပြည့်တဲ့အထိ10ထက်ပိုပေးမဲ့လူမရှိတဲ့အတွက်ကြောင့်မို့အခုချိန်အစားပြီဒီပုံကိုရပဲဒီတောင်ဖြိုတိုင်းကျန်းစာအုပ်ကိုပိုင်ဆိုင်သွားပြီဖြစ်ပါတယ်ခင်ဗျာကကနရရောက်ရကနရရောက်ဟုတ်ဟိုစောသားစာအုပ်မရတော့စိတ်နဲ့မကြကြပါနဲ့ခင်ဗျာကိုကျွန်တော်မတခြားစာအုပ်တွေအများကြီးပါပါခင်ဗျာအများကြီးပါပါခင်ဗျာဟုတ်ကဲ့ဟိုဒါတော့ဟိုအကျောတနောင်တိုင်းကျန်းလို့ခေါ်ပါလိုက်ခင်ဗျာအင်မတန်တန်ဖိုးကြီးတာနော်ဟုတ်ကဲ့ဟိုဒါတော့ဟိုတိုင်းဆိုင်ကြီးဥတော့ကြီးရဲ့ပျိုးစင်းဆိုလာထားဆိုတိုင်းကျန်းဖြစ်ပါတယ်ဟုတ်ကဲ့ဟဲ့ပြန်စီကိုပန်းဟိုမောင်းလို့မောင်းလို့အဲ့ဒါကျွန်တော်တယောက်တည်းတည်တန်းကြီးနေတိုင်းကျန်းလာမောင်းလို့ဟုတ်ကဲ့ဒါတော့အချောတောင်တိုင်းကျန်းဟုတ်ကဲ့ဝယ်မလို့ရှိလို့ရှိရင်ကျွန်တော်ဒါဟိုဈေးဖြတ်ပေးပါမယ်ကျန်းခင်းဈေးနေတဲ့ငွေ5ချက်တည်းပဲဈေးစားဖြတ်ပါဖြစ်ပါတယ်ခင်ဗျကဲဝယ်မလို့ရှိပါသလားကျိုးဝယ်မယ်ကျိုးဝယ်မယ်ကဲ5ချက်စားပေးပါခင်ဗျဒီထက်ပိုပေးမလို့ရှိပါသေးသလားဟာဒီလောက်မှဖြစ်နေကွာ15ချက်ကွာ15ချက်15ချက်15ချက်ထိပေးနေပါပြီ15ချက်ထိပေးနေပါပြီကဲပိုပေးမလို့ရှိပါသေးသလားဟာ16ချက်ကွာပေးမယ်ဗျ16ချက်ခွဲနေပါပြီโอ้เออ16จักขวยดิไปได้บาดิครับอ่า20กว่า20 50 20ที่ไปได้บาดิ20ที่ไปได้พี่เนาะ20ที่ไปได้พี่โปไปแม้รู้สิบาได้ดล่ะโปไปแม้รู้สิบาได้ดล่ะแกโปไปแม้รู้ไม่ชิรอูสรเองเนาะ20ไปเนี่ยดีปกโกอยู่เว้ยดีอจ้อตะหลองตันเจ้าสาวย้ายไล่ตัวมาขึ้นไปแกไปไปทางว่าบาดิครับခင်ဗျားတို့ဘာရောင်းနေကြရလဲဗျ။ဟဲ့ခင်ဗျားစိတ်ကစားနေတယ်လေ။ကျွန်တော်ကတိုင်းကျဆောင်ရောင်းလာဗျ။ဟဲ့ဒီစားဥတွေရှားပါပစ္စည်းတွေနော်။ခင်ဗျားဝေချင်လို့ညီဝေဝိုင်းလိုက်။ခင်ဗျားလည်းဗျရှားပါပစ္စည်းတွေပြောနေဗာဖြစ်လို့ဒီလောက်ဈေးပေါ်ပေါ်နဲ့ရောင်းနေရလဲ။ဟာအဲ့ဒါခင်ဗျားတို့ကံကောင်းတယ်လို့မှတ်လိုက်တော့ဒီစားဥကိုလူရင်နဲ့တိုင်းလောကသားတွေဘယ်နှယောက်ထိတိတ်သွားပြီလဲခင်ဗျားသိလား။အဲ့တော့
ဒီစားအုပ်လာခင်ဗျာဝယ်လိုက်ဒီစားအုပ်ဝယ်ပြီးသွားတာနဲ့ခင်ဗျာဒီတိုင်းကိုတက်ပြီးလို့မှတ်လိုက်တော့အာကျုပ်ကတိုင်းသမားဖြစ်ချင်ပါဘူးဗျာဒီမှာကျုပ်ကဆေးเสียရဗျခင်ဗျားတို့တိုင်းသမားတွေကလေဟိုဂိုင်းနေထောင်လိုက်တောင်းတဲ့တောင်တိုင်းနေပြိုင်ကြနဲ့ဒီမှာတိုင်းပြီးတော့လည်းအကျိုးမရှိဘူးပတ်ဝန်းကျင်ကိုလည်းထိတ်တလန့်ဖြစ်စေတယ်ဗျကျုပ်ကတော့လူတွေရဲ့အသက်ကိုကယ်တဲ့ဆေးเสียရပဲလုပ်မှာခင်ဗျားတို့အတန်းစိတ်ဝင်စားဟဲ့လူတွေဟဲ့လူတွေအဲ့ဒီယောက်ကလူလိန်နေဗျအခြားတွေမှာလည်းလိုက်လိန်နေတာကြားပြီမောင်လေတဲ့တန်းညာနေအတူတွေအတူတွေရတာလေဟာဟေးရတယ်ငါငါတို့ဆက်နေငါတို့ဆက်နေပဲဒီကွာဟာငါတို့ဟာငါပဲကွာတန်းညာအတူမှာပတ်စံပေးဝင်မိရတော့ကွာအဲကမိမသိရင်တော့ပြဿနာတက်တော့မှာပဲရော့ဗျာခမောက်ခမောက်လိုက်ပြောဗျာဟာဟုတ်လေကြောက်နေတာလည်းဘာမှမဆိုင်ဘူးဩဟဲ့ဟဲ့ဟဲ့လို့ညောင်းညောင်းဒီနေရာမှာမိုက်ဖွားလို့မရဘူးပြောပါစီကနေငါတရားခံရမှာဒါတက်တော့မြန်တော့ဒါတန်းရိုက်မှာဟုတ်တယ်ဒါကျုပ်ဟာမဟုတ်ဘူးလေ။အမစားဘူးဒါခမားနဲ့ပတ်သက်တာခမားပဲယူလိုက်တော့ဘလို့လဲဖိုးမဓာဝိဆိုင်ဟွကျုပ်နဲ့တိုင်းပြိုင်ဖို့ခမားကရန်သိဖြစ်ပြီ။စင်းစင်းဖြစ်လို့ပဲခမားကိုချိန်လိုက်တာပေါ့လေ။အာဒီမှာလှမ်းပြန်ဖြတ်ခဲ့ခင်ဗျားရဲ့အတုမဲ့လှန့်ပညာဘလောက်တိတိုးတက်လာပြီလဲဆိုတာလေကျုပ်ကပြသန်းပါဦးဗျပြရမှာပေါ့ပြရမှာဒါပေမဲ့ခင်ဗျားကိုကျုပ်တို့ခုပြောရမယ်ခင်ဗျားနဲ့ကျုပ်နှစ်ယောက်တိုင်းပြိုင်နေပွဲမှာနိုင်တဲ့သူကတိုင်းအုပ်ဆောင်ပြိုင်ပွဲကိုဝင်ရမှာသားပေါ့အဲ့တော့ကြောင့်မို့လဲခင်ဗျားကိုကျုပ်ချိန်တာလေဒီမှာကိုရောမပြိုင်ရင်လုပ်လို့ရှုပ်တော့ပါခင်ဗျားရဲ့လှန့်ပညာဘလောက်တိစစ်မီတိုးတက်နေပြီလဲဆိုတာထုတ်ဆန်းပါဦးပြရမှာပေါ့ပြရမှာဟောဒီလိုလေးထိုးလိုက်မှာပေါ့ဟောဒီလိုလေးထိုးရင်ဟောဒီလိုလေးဟောဒီလိုလေးကာပြီးတော့လေဟောဒီလိုလေးပိုင်းလိုက်ရင်ခမားဘာဖြစ်သွားမလဲဟောဒီလိုလေးပိုင်းလို့ရှိရင်လေကျုပ်ကဟောဒီလိုလေးလုံမယ်ဟောဒီလိုလေးထိုးပြီးတော့ဟောဒီလိုလေးတီးလိုက်မှာပေါ့ဟောဒီလိုလေးကာမယ်ဗျာဟောဒီလိုလေးကာပြီးတော့ဟောဒီလိုလေးပိုင်းလိုက်မှာပေါ့တော်ပြီဘုမတော်ဝိတာခမားရဲ့ဓာတ်တိုင်းကဓာတ်ကုန်မဲ့လားပေးရကောမှာတော့ရှိသေးတယ်ဗျတိတဲ့မကအစင်မြင့်တဲ့တိုင်းခွက်တွေရှိသေးတယ်လေးမကျင်ရသေးဘူးကျုပ်ရဲ့လှန်တိုင်းပညာလည်းတိတဲ့မကကျန်ပါသေးတယ်ဗျကျုပ်လေးမကျင်ရသေးလို့ခမားအဲ့လောက်ပညာနဲ့ကျုပ်ရှိကိုတက်မလာနဲ့ခဏထပ်ပြီးတော့တိတဲ့မကအစင်မြင့်တဲ့တိုင်းပညာတွေကိုလေးကျင်လိုက်အောင်လှန်ပြင်းဖြန့်ခင်းရေဟိုခမားလည်းတိုင်းပညာမဆုံးသေးတော့ပြန်လေးကျင်လိုက်အောင်ဟဲ့ဘောမဘောကလို့ခေါ်တာတွေ့ကျင်တဲ့ကောင်နဲ့ဘာတွေ့နေလဲမင်းရမြန်လမ်းလျှောက်တာကတောင်းကြွားကြွားနေချုံးမပြေဩမင်းကဘယ်လိုလျှောက်လဲမင်းကငါထက်တောင်ဆိုးသေးတယ်ဟဲ့ကောင်တနေလုံးကလေးစားနေရတဲ့ပထဲကြီးကွာဒါတော့တော့အိုင်ကင်ထုံးအောင်မဟုတ်ပါဘူးမင်းကဘယ်တော့ချမ်းသာနေငါလုတ်တဲ့စီဝါရီတွေလိုက်လုတ်ပြီးချမ်းသာလာတယ်ပေါ့ဩမမင်းရမြန်ဟဲ့ဘာအောင်တော့နဲ့ငါလှုပ်တာမင်းရတာငါအကြံဉာဏ်လေးကိုခိုးတဲ့တခိုးကွာလားလေဟာကွာတခိုးမဟုတ်ဘူးကွာဖျားတကကြောင်းတကငါလူခဲ့တဲ့ဖျားကြီးကြောင်းလေးအများကြီးဟာငါလေးလေဖျားကြီးကြောင်းနေတယ်မကဘူးကွာပရာဟိတလုပ်ငန်းကြီးအများကြီးတော်စားပါကွာမင်းကလှူကျင်တာအနေနဲ့နာမည်ကြီးကျင်တာများများငါတို့ကလှူရင်ပြတ်တယ်လှူတာပြတ်တယ်ဟဲ့မင်းကဖျားလူတော်သေးသေးတပည့်တော်စလုံးကအကြီးဒါပြတ်တယ်အဲ့ဒါပြတ်တာလားကွာအဲ့ဒါမှတ်တမ်းကွာနောင်လာနောင်သားတွေကြည့်ဖို့အတွက်မှတ်တမ်းထားပါတော့မင်းဟိုနေ့ကငါဝယ်မဲ့မြေခွက်ကိုမင်းဘာလို့လူဝယ်လာမင်းဝယ်မဲ့မြေခွက်လားဘာကွာလားတော့မသိဘူးကွာငါမှပတ်စံနေပေါ်နေလို့ငါလည်းဝယ်လိုက်တာအိုးမာလူဘဝလို့အဲ့ဒီမြေခွက်ကိုငါကြက်မွေးမလို့စိတ်ကူးထားတာကွာကြက်မာလေးလားဘာမင်းဘာသာပြောတာဟေ့စော်ကားတာတော်တော်များနေပြီနော်မင်းလည်းငါ့ကိုစော်ကားနေတာအခါတရာမကတော့ဘူးနော်အဲ့တော့မင်းဘာလို့ရှင်လဲကပြောငေါလက်တီဘလောက်ပြင်းနေဆိုတာမင်းသိရနော်ဒီဟာလည်းကြည့်လိုက်အောင်ဒီဟာလည်းကြည့်လိုက်အောင်ဝင်းတော့ဟောတော့
哎呦，妈呀！哎呦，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 哎
我也不用我们骗你，对，你有差别吗？好嘞，你有搞没？别骗我，再查没有？哎呦，家伙，这个，这别骗我，我把这路搞没？那都别我家没？你先走嘛，今天没带嘛呢？你好吧，我。 小妖怪叫你，咱要你得到一个罗姐，兄弟。呀比呀比，得到的罗姐。啊！嗯，我的弟弟，妈的，弄我们几年不过？你讲得没路来着啊？啊？ 你没有本来，你这就搞着啊！这个那边比我那个这多毛的比，老难，那么些来真那么瓜，哈！你看我们隔离个几楼远的，俺这个大楼个好像一家住的哦，多的那些比着又多变变，又多变变，好的，看有几啊？ 这个是爱戴那个偶像似的，你要，赶紧就几杯压点啊！嗯，好的好的，嗯，好吧，你，就单干的，那胸不包了，困难就不要，这里就留来加多少呗？啊，没那个来都爱戴没了玩的好，对吧？没那玻璃小表弟了呗？嗯，阿古老别啥的，没了没了没了，都不加了，别打别打！哦，赶紧去。 今朝路嘞，江总比较纠缠一下呗哩。有人哪样来嘛？啊！好的，我西班牙。啊，啥？俺这个伢子刚要搞么的，老提多么么对不过，哪里这么提的？好的，好的，咱们的姑娘别多的。啊，姑多爷，俺罗多个，这个伢子搬出没多改个，这个别别别浪费。那你这人。 哎，你没嘛改过，没那样，没那样，俺说别再，那你别也没，啊，老李这个没不完的干兄弟，叫老李，哎，干娘子干没嘛的，那样差嘛没？小米，你那个鸡巴，过节啥不了，没那个待过，直接报新苗就咋的？ OK，我看有你。来查了，咱们的锅里不接，没咱们的锅里带回来，直接新苗就砸他。我那锅里查的嘛，八卦。嗯，嘿嘿，表记吧，啊，八，没有没有，嗯，表吧，看有你。哎，俺老兄弟嘛，啊，没来比打带我，对对，恰恰记他，我打不了下个记了。 是小娃干兄弟，啊，我打不你枪击嘛，那不对不？我那枪击干兄弟，哎，明天再带我们再下去呢。OK，干兄弟，没有家的，那明天干。打不你过的，过来追他。好，哎，打呗。 이두무소 카메세구다베리
ဘသူများလဲလို့ခမရဟိုနန်းရဘာရောက်ကဖြစ်လို့လဲကျုပ်ကုပ်ပြရမလားကျုပ်ဘာမှမဖြစ်ဘူးခမရလက်မိတ်မှာဈေးရောင်းနေတာ哦ခမရဟိုနေ့ကအမိုက်ဖွားမလို့လို့ခရေကကျုပ်ခမရနောက်ကိုလိုက်ကြည့်နေအတော်ပဲတို့တို့ရွာလမ်းမေးဈေးမရောင်းရအောင်ခမရစီပင်ရောင်းလိုက်ခဲ့ပြီဟုတ်တယ်ခမရဘူးဒီကျေးရွာစီပင်သားရရောင်းကလူပဲဟိုအဲ့ဆိုလို့ရှိရင်လည်းဗျာကျုပ်ခမရတို့ရွာမှာဟိုဆေးမကူတော့တခြားရွာတော့ကုလေဟာမရတော့ဘူးမရတော့ဘူးညာဆိုင်မုတ်ထောင်ပြီးပါညာတခါလေးလိုက်ခဲ့တော့ဟိုမလို့ပေါ့နော်ဗျာရအောင်လိုက်ခဲ့လိုက်ခဲ့ဟုတ်ဟာလိုက်ခဲ့ဘုရားဒီလူကလမ်းမမှာဈေးရောက်နေတာကျွန်တော်တွေ့လို့ခေါ်လာ။ဟုတ်ဈေးရောက်တော့မဟုတ်ပါဘူးဗျာ။ဟိုစိတ်ကူပေးတာပါ။အဲ့အောင်ငါတို့ရွာမှာလမ်းမဈေးမရောက်အောင်ဆိုစီကထုတ်တာတရွာလုံးတည်တယ်ဗျ။လမ်းမမှာဘယ်သူမှစီးပွားရှာလို့မရဘူး။စီးပွားရှာမှာမဟုတ်ပါဘူးဗျာ။ဟိုကျွန်တော်ကပရာဟိတာစိတ်ကူပေးနေတာပါ။ဟာမင်းလိုပဲပရာဟိတာဆိုပြီးလှုပ်ရှားနေတဲ့အများကြီးပဲကွာ။ဟိုဥက္ကဋ္ဌရေဟိုဒါကကျမ်းမာကြီးကိစ္စပါ။ဟိုအာရောကျံပရမလာဘန်နဲ့။ဟဲ့အောင်အာရောကျံမမလို့ဘူး။ငါတို့ကျံဘယ်လိုလဲ။ဟုတ်လေ။ဟောမားလို့နီးမှန်လမ်းမှန်ဖြစ်ဖို့လိုတယ်လို့ပြောတာ။အဲ့ဆိုရင်ကျွန်တော်ဘာလုပ်ရမှာလဲ။ဘာလုပ်ရမှာတော့ငါတို့ကြေးရွာရဲ့စီပင်တာယာချမှတ်တဲ့စီကံအတိုင်းမင်းမှရှိတဲ့ပစ္စည်းအလုံးကိုသိမ့်မယ်။ပြီးတော့ဒဏ်ငွေတစ်ထောင်ရိုက်မယ်။အော်အော်ကျွန်တော်မှဒဏ်ငွေတစ်ထောင်လည်းမပေါ်ပါဘူးဗျာ။ပြီးတော့ဒီပစ္စည်းကလည်းကျွန်တော်အတွက်အသက်နဲ့အမျှကိုအရေးကြီးပါတယ်ဗျာ။မသိမ့်ပါနဲ့နော်။ဟေးအောင်အဲ့ဒါတွေငါနားမလဲဘူး။ငါတို့ဥပဒေအရလောက်ရမှာပဲဒါလေးယူလိုက်ဒါပါတော့မှာဒီထဲမှာခင်ဗျားပါတဲ့ပတ်စံနဲ့ထည့်ပြီးတော့ဒီဥထာယူပေးလိုက်သူကသဘောကောင်းတယ်ဗျာဟာသူတထောင်တောင်းတယ်ဟာတထောင်ပေးစရာမလိုဘူးခင်ဗျားမှာပါတဲ့ပတ်စံနဲ့ကနည်းနည်းထည့်ပြီးတော့ဥထာယူသွမှုဆွဲဖို့ဆိုပြီးတော့ပေးလိုက်ခင်ဗျားအဆင်ပြေသွားလိမ့်မယ်အဲ့ဒါဆိုဆက်ပြေးပါလားဟုတ်ကဲ့ခင်ဗျာ။ဟဲ့။ဘယ်ရပါတော့။ဟုတ်ကဲ့တော့မဆိုးပါ။မင်းရုံးရှိမှထိတ်ထားတဲ့စိုင်းဘုတ်ကိုမမြင်ခဲ့ဘူးလား။ဟမ်။ဘာ။လက်ပေးလက်ယူလုတ်တဲ့သူကိုအရေးယူပြီးလို့ရေးထားတာကွာ။ဒါလေ။မင်းကငါ့ကိုလက်ပေးတယ်။ဟဲ့။နေရော။เนกั่นก้องว่ะงาเล็ดอยู่แล้วถูกผิดนี่เลยเฟ้ยอืมอ่ะแม่ซื้อกันอยู่ว่ะโหบ้าบ่ล่ะเฮียโอ้ๆบ้าบ่บ่ครับไม่จริงนะลูกอืมไม่ถูกป่ะครับเอ้ยดีตะคาเว้ยเนาะรอบตะคาสุดีรอบไม่มีอ่ะจ้าล่ะโหๆอะสุอะกูตั้งเลยอ่ะตั้วพอแล้วจะตัวดิเนี่ยปุ๊บๆก็ปุ๊บไม่ได้งาอึกกว่าคือเนี่ยพูดแล้วไม่มาซื้อย่องเลยครับเนี่ยบอกแล้วไม่มาซื้อไม่ย่องอ๋อครับเนี่ยอยู่อ่ะจุกก็อุกกระเสียคุ้มจักอยู่แล้วย่องนะอ๋อဟုတ်ဥက္ကဋ္ဌစီကခုမြေရယူလို့ရှိရင်ခုလိုမျိုးရောင်းလို့ရတာပေါ့ဟုတ်တယ်ဗျဟာဒါဆိုလို့ရှိရင်ကျုပ်လည်းဒီရွာမှာစီပေးကန်ဖို့မို့တော့ဥက္ကဋ္ဌစီမှာခုမြေရတော့တောင်းလိုက်မယ်ဟာ no ဟင်ခင်ဗျားဆိုတော့ရမှာမဟုတ်ဘူးဗျဘာဖြစ်လို့လဲဗျကျုပ်ကဒီကျေးရွာစီပင်သားရဖွဲ့ဝင်မှုလို့ရတာအဲ့လိုရဟုတ်တယ်အဲ့လိုဟောနေဦးခင်ဗျားလည်းကျုံလုံးကျုပ်စီကကွန်းလေးပါလေအားပေးပါအောင်ဟာကျုပ်မှကွန်းမကြိုက်တာဗျဟာအဲ့လိုလုံးနေလေဗျကျုပ်ခင်ဗျားဟိုနေ့ကကွန်းညီထားတာအော်အဲ့လိုလေဟောအဲ့ဆိုလေတရားဘုပဲပြီးလို့မှာပေါ့ကိုကြီးကပုံကောင်းနေဟော။ငါလည်းဆွဲသွားမှာ။ယော။ဟုတ်တရားဖို့လေ။ဒါပဲလေ။ကိုရက်တွေဈေးတက်နေတယ်။အဲ့ဆိုတရားဖို့တရားပဲရတာ။ဟောစားကြည့်စမ်းပါခင်ဗျားတခါတည်းကြိုက်သွားစေရမယ်။ဟော။မေဟာဒီရွာမှာကုန်းစရွေးထွက်လို့မရဘူးကိုမစားအောင်ဆိုတာမင်းမသိဘူးလားကွာဟဲ့ဟုတ်ဘူးလေ तू ကရောင်းတာလေဟာ तू ရောင်းနေဆိုတာမင်းစားလို့ရောင်းတာလေကွာမဟုတ်ဘူးလေဗျာရောင်းနေဆိုရှိလို့စားရသူရှိရလေအေးဆိုလို့မ
မင်းစားမယ်ဆိုလို့ तू ကရောင်းပေးတာလေကွာမင်းမစားဘဲနေကြည့်ပါလား तू ကဘယ်ရောင်းမလို့ကွာအာဟုတ်တယ်မဟုတ်တော့မဟုတ်သေးပါဘူးခင်ဗျားတို့ဟာဘာလို့မဟုတ်မှာတော့ကွာဟဲ့အောင်ဒါငါတို့ရွာကြီးဥပဒေကွာဟုတ်တယ်ဟုတ်တယ်အဲ့တော့ဟုတ်တယ်ဟာဟဲ့အောင်ရှုပ်တော့ရှုပ်နေပြီအေးအဲ့ရှုပ်တာတွေကိုရှင်းဖို့တော့ကမင်းရုံးအောင်လိုက်ပြီးတန်းဝင်ဆောင်ပါကဲမြတ်ခင်ဗျာဟိုတန်းဝင်ဆောင်အောင်မယ်ဟာဟုတ်တယ်လေမင်းစီကောင်ကိုချိုးပေါက်တာလေကွာစားပါပေါ့အာအဲ့ဆိုလို့ဥရာရဲ့ဟိုရုံးတီလိုက်ပြီးတော့တန်းဝင်ဆောင်တော့ပါကိုတခါလိုပဲလုပ်လိုက်မယ်နော်အဲ့လိုလေရပါလေကွာဘင်းရခင်ဗျားရဲ့လမ်းလည်းတော့ကြီးလို့ပေါ့လားဒါကြောင့်လဲတိုင်းလောကမှာလမ်းမင်းဖန်ကင်းဆိုပြီးနာမည်ရနေတာဘသူများလဲမှတ်လဲတရောင်းစားခိုင်းချုပ်ကြီးကိုခမရရဲ့ချင်းသိဟိန်းတန်တိုင်းပညာလဲတိုင်းလောကမှာနာမည်ကြီးပဲမှတ်လားဒါပေမဲ့ခမရကိုကြောက်တစ်ခုတော့မှာတော့အောင်ပဲကျုံနာမည်ဖန်ကင်းတိုင်းလောကမှာဖြန်ချနေတဲ့ကင်စားမလို့ဖန်ကင်းလို့မှဲ့အဲ့ဒီနာမည်ကိုတော့ပြီးအောင်ခေါ်စီချင်ကျောက်ကဘယ်လိုခေါ်လိုက်လို့လဲ။ဖန်ကင်းလို့ခေါ်လိုက်တာလေ။ဖန်ကင်းဆိုတော့ဖင်အဲ့လိုတော်ပြီ။ခင်ဗျအဲ့နာမည်ကိုဆက်မခေါ်နဲ့လို့။အော်ကျောက်ကခင်ဗျလမ်းတိုင်းလေးကိုညို့ပါပြီးတော့ခေါ်လိုက်မိတာပါဗျာ။ကျောက်ရဲ့လမ်းတိုင်းပညာကဒီတဲ့စဉ်းနှံမြင့်နဲ့တိုင်းပညာရှိတယ်။ကျွန်တော်ကြည့်ရင်ပါလေ။ခင်ဗျကြည့်ရင်လေဆိုရင်တော့အဲ့ဒီလမ်းတိုင်းပညာအမတန်မှကြီးပါတဲ့တမဏိလိုမာကြောတဲ့လှန်ကြီးနေမှာရအောင်အဲ့ဒီတမဏိလှန်ပေးပါလေဗျာအမဲဖို့မအဲ့ရသေးဘူးဟုတ်တယ်ဒီရက်ထဲမှာကျုပ်အတွက်ငွေကြေးခက်ခဲဖြစ်နေလို့ဝဲဖို့တော့မအဲ့ရသေးဘူးအဲ့ဒီတွေ့ခင်ဗျာဘာမှမဘူးနဲ့ဗျာအဲ့ပဘဲဖို့ရဲ့ခမရရဲ့လှန်လို့ဖို့ကုန်ကြငွေကိုကျွန်တော်တာဝန်ယူရယ်ခမရလို့တောင်းစားခိုင်းကျုပ်ကကျုပ်ရဲ့လှန်တံပိုးကိုစပွန်စာပေးမယ်ဟုတ်လားကျုပ်ကတိုင်းပညာတွေကိုစီးပွားရေးအတွက်တွန်းချတာလေ။ခင်ဗျားတို့မသိသေးရဲ့ကျုပ်ရဲ့နောက်စီးပွားရေးအများကြီးရှိမှာ။ဟမ်။ခင်ဗျားကျုပ်လှန်ရတံမို့စပွန်စာပေးမယ်ဆိုတော့ကျုပ်ကခင်ဗျားကိုဗာပြန်ပေးစမ်း။ခင်ဗျားနာမည်ကဖန်ကင်းလေဗျာ။ဟာဗျာ။ဟော။ဖြန်ကင်းဖြန်ကင်းပြောတာပါဗျာ။တိုင်းလောကမှာဖြန်ကြနေတဲ့ကောင်တွေကိုခင်ဗျားချီးမုံပေးမယ်ဆိုကျုပ်ကချီးနေပါလေ။ဒီလောက်ကတော့ရပါလေ။ဟာမင်းလုတ်ပြန်ပြီလုတ်ပြန်ပြီမင်းကတော့ဘာလို့လုတ်လဲဗျာဟိုကျွန်တော်ဟိုမှာမနေနိုင်တော့လို့ပေါ်လေးစုံမိတာပါဟာခရငါတို့ရွာထဲမှာကြင်ကြီးကြီးငယ်စုံလို့မရဘူးကွာဟုတ်တယ်လေဟုတ်တယ်လေဟာအခုကဟိုရွာထဲမှာမဟုတ်တာရွာပြင်မှာလေဗျာဟာရွာပြင်ဆိုမှဒါငါတို့နန္ဒမိတ်ထဲမှာဒါတော့မသိဘူးလားဟာဟုတ်သေးပါဘူးဒါဟိုရှိမှာနက္ကံဦးရွာလေဗျာအဲ့တော့ဒါနက္ကံဦးရွာရဲ့နန္ဒမိတ်ပဲဖြစ်မှာပေါ့ဟာဒါငါတို့ရွာရဲ့နန္ဒမိတ်အစုံကွာပါတယ်ဥက္ကရာသူရုံးသားခေါ်ခဲ့လိုက်ရောက်လာလိုက်ဟုတ်တယ်နေပါဦးဗျာဟိုရုံးတော်အောင်မလိုက်ပြရသေးနဲ့ဟိုဓာငွေဆောင်လိုက်ပြီးတယ်ခွန်လားပြင်ရလဲအဲ့လိုလိုက်ပြီးပြီးတာရှော့ဗျာဟာဟိုထားအကုန်ပဲဟာဟာမင်းလောက်ပြန်ပြီဘာလို့မလုပ်လဲဗျာဟာမင်းအမိုက်ပြည့်တယ်လေကွာဟာအမိုက်မှမဟုတ်တာကျုပ်ပစံထက်လာတယ်ဟာအကုန်လို့အဲ့စာကိုလွတ်ပြရဘူးလေမရဘူးလေဘာပဲဖြစ်ဖြစ်ဒါမင်းစီးမဲ့ကမ်းမဲ့အမိုက်ပြည့်တာမင်းတို့ဓာငွေထားရကြဟာဓာငွေတော့ထားမယ်ပါနဲ့ဗျာနော်ကျုပ်ကပြန်ကောက်လိုက်မယ်နော်ကဲကျုပ်ဟာရမဟုတ်ဘူးကျန်တဲ့ဟာရပါခင်ဗျားတို့ကကောက်ပေးမယ်ဗျာခင်ဗျားတို့ဟာဒီကောင်ပုံဆိုးသွားပြီဒီကောင်ပုံဆိုးသွားပြီရွက်နေရလားမသိဘူးဒီကောင်ဟာမရွက်ပါဘူးဗျာအခုခင်ဗျားတို့ရွာကိုကျုပ်ခုလိုမျိုးကောက်ပေးလိုက်တော့ခင်ဗျားတို့ရွာစီပင်တန်ရှင်းလို့ရတာမတက်တာဘူးလားဟမ်ခင်ဗျာဒါငါတို့ရွာရဲ့စီပင်ကိုတရေဖြတ်မှုဝတ်တရားနှောက်ချက်မှုမဲမှုတွေအများကြီးဖြစ်သွားပြီကွာမှုကြီးသွားပြီခင်ဗျားတို့ကလည်းဗျာဟိုကျုပ်လုတ်သမ ्या ကိုလေအားလုံးအမှုတွေခေါင်းစဉ်တက်ပြီးတော့ကိုလုံနေတော့ပဲပြဿနာမရှိပြဿနာရှာတယ်လို့ဖြစ်နေတယ်နော်ဟာမင်းကလည်းပြဿနာတွေပဲလိုက်လုံနေတာဟုတ်ကွာဟုတ်တယ်ဟာကျုပ်ကပြဿနာလောက်တော့မဟုတ်ပါဘူးဗျာ။ဗျာအဖိုးတွေပြောမနေနဲ့နော်မင်းအခုအမိုက်ပြစ်မှုရောအမိုက်တွေကောက်ပြီးငါတို့ကိုစော်ကားတဲ့မှုရောဓာငွေထိုက်ရမယ်ဓာငွေပေးဒီကနေနေတော့မရအောင်အများကြီးပေးရတော့မယ်။ဟိုအများကြီးဖြစ်တယ်ကျုပ်မှာဒါပဲကြံတော့လေဗျာ။ရော့ရော့နော်အဲ့ဒါအကုန်ပဲသွားပါဦး။ဟာရော့ရော့နေရောနေရောနေရောဘာလို့မလို့လဲဗျာ။မင်းနောက်ကိုပတ်စံနေပါလေစုပွားလို့ရှိနေငါတို့ကိုပြန်လာအောင်သလားငါတို့ကမင်းကိုအမြဲတမ်းကြိုးဆိုပါတယ်ကွာ။ဒါပွင့်ပြီးသားဘယ်တော့မှမလာဘူးဗျာ။အခုလည်းရလာတဲ့အမွေပတ်စံလေးအကုန်ကုန်ပြီဖဲလို့ရတယ်။ခင်ဗျားတို့ရွာဘက်ကိုဒီဂျောင်လို့တော့ချေဦးမလဲဘူး။ရာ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 ။ဗျ။နောက်ကငါတို့ယူပါရဲ့။အဲ့လိုဥစုံဆောင်ကောင်းနေရောက်လာလို့ရှင်လေ။မင်းငါ့ရှိခေါ်လာတော့ဒီလား။အစစ်ချသမှာဥခရာကြတော့
ော်လေးတဲ့တန်လေးလန်နိုင်ပြီဒီလန်နိုင်ကိုကင်ပြီးလေးကျင်းလို့ရအောင်ငါရဲ့ခန္ဓာကိုယ်ထဲမှာရှိတဲ့အတွင်းအားတွေအမြင့်ဆုံးစင်းအထိရောက်လေးကျင်းရဘယ်လိုပြန်လဲ။ဟာ။ညဘာမှမပူလဲဗျ။ဟိုကျုပ်ကဆေးစရာ။ခင်ဗျားဒီဝဲဥပြန်လာတော့ပြောင်းအောင်ကုနိုင်တယ်။ပြောင်းကုနိုင်တယ်။အာမပူလဲကျုပ်ကြီး။ဟာ။အေးဟုတ်တယ်မလား။ခင်ဗျားဝဲဥပြန်ရောကအကုန်ပြောင်းသွားပြီ။ကျုပ်ကုပေးလိုက်တာ။ကျုပ်ဆေးစရာ။ပြောနေတာတော့ပြောတာမဟုတ်ဘူးဗျ။ဟင်?ကျုပ်လေးချင်းနေတဲ့အတွင်ရီပြောက်ကုန်ပြီလို့ပြောတာ။အတွင်ရီပြောသွားတာ။ဟုတ်တယ်။ကျုပ်ကလေဒီလန်ကြီးကိုကင်နေမှုအတွင်ရီစူးစီးပြီးတော့အထွတ်တွေကိုရောက်တော့မှာဗျ။အဲ့ဒါကြောင့်ကျုပ်ရဲ့ခန္ဓာကိုယ်ကြီးတုံခါနေတာ။ခုခင်ဗျားလောက်ကနေလေကျုပ်မှာရှိတဲ့အတွင်ရီတော့ပြောက်ကုန်ပြီ။အဲ့ဒါခင်ဗျားကြောက်ဘူးလား။အဲ့လိုလား။ဟင်အဲ့ဆိုတောင်းမှာပါဗျ။အဲ့လိုတောင်းမှာလို့ရမလား။အဲ့လိုတောင်းမှာလို့ရ။ဟေးလမ်းမကြီးဖျက်ခင်းတော့မင်းကလည်းတောင်းပြီ။ဘယ်လိုလဲ။မင်းကဟာမအဲ့မင်းမျိုးကျော်စွာဗလာမင်းအောင်ဆိုတဲ့သူတိုင်းအုပ်ရှောက်ကြသူကိုတနေ့ပြီးတနေ့ဆွဲဆန့်လာတိုက်တာမဟုတ်တော့ဘူးဟုတ်တယ်ခိုင်းချုပ်ကြီးရဲ့အဲ့လူတိုင်းလောကရဲ့ရောက်မှလေတိုင်းလောကကြီးကလေမတိုးတက်တက်ပြီးတဖြည်းဖြည်းနဲ့ဆုတ်ယုတ်လာအဲ့လူဘာကြီးဆုတ်လုံနေမှမသိပါဘူးခိုင်းချုပ်ကြီးရဲ့အဲ့တိုင်းအုပ်ရှောက်ကလေသူ့ကိုပေးထွေးပေါင်းသိနေလူတွေဆိုရင်အခွင့်အရေးတွေပေးလောက်ပိုင်ဝင်နေပေးထားတာအလုံးဝသိကြပြီမှာဘသူကမပြောရကြအောင်ဟုတ်ပါဟာကိုကူးတွေကလည်းတောင်းညံဂိုင်းစည်းဝါးရေးတွေကလည်းကြာစင်းဆိုတော့တဖြည်းဖြည်းငါတို့တိုင်းလောကကြီးလည်းလုံးပါပါလာပြီဟာအဲ့တော့ငါတို့ရဲ့ပြိုင်ဘက်တောင်ပင်လေခိုင်းတဲ့ငါတို့ကတိုင်းပညာအရရောစည်းဝါးရရောအตาစည်းတာကိုစူးစမ်းရမယ်ငါတို့မိမသားတွေဘယ်တော့အစွမ်းထက်တယ်ဆိုတာတိုင်းလောကကြီးတခုတောင်ပြရမယ်ရှင်ကျွန်တော်တော့ဟဲ့တိုင်းပညာကိုပြောတာကျွန်မလည်းတိုင်းပညာကိုပဲပြောတာပါလို့အဲ့ဒီတော့ငါတို့ခိုင်းကြီးစီးဝါတက်ဖို့ငါတို့ခိုင်းကထွက်တဲ့ဆေးတွေကိုအယောင်တက်အောင်လို့မားကတ်တင်းဆင်ရတယ်အဲ့ဒါကိုရှင်နဲ့သမီးကတာဝန်ယူဟာမသွားချင်ပါဘူးဟိုကျွန်မလိုထိထိုင်တိုင်းပညာရှင်တယောက်ကအဲ့ဆေးတွေလည်းရောက်အောင်ပြောဘူးဟိုရှက်စရာကြီးမသွားချင်ဟဲ့ထိတ်တန်းပဲဖြစ်ဖြစ်ထိတ်သေးပဲဖြစ်ဖြစ်ခမင်းစားဖို့ပတ်စံရှာရမယ်လေတိုင်းပညာကြီးပဲတင်နေလို့မရဘူးမခိုင်းချုပ်ကြီးကလေဟိုမသွားချင်ဘူးဟိုမှာပြက်စစ်တေဝင်နေနှင်းရရှိတယ်သူတို့ညောင်ကိုလို့ဟာရင်နဲ့သမီးလေးကလေဟာဟိုနင်ကလေငါတို့၃ယောက်ထဲမှာနင်ကအချောဆုံးဟာဟိုအဲ့တော့လေဟိုနင်ကိုယ်တိုင်ပဲမားကတ်တင်းစင်တာအကောင်းဆုံးပါဟာဟုတ်တယ်ဟုတ်တယ်ငါတို့သွားရအောင်ရောင်းရမှာမဟုတ်ဘူးဟာအဲ့တော့နင်မဲသွားလိုက်နော်မခိုင်းအတွက်ကလေတိုင်းပညာနိုင်မှာမဟုတ်ပါဘူးခိုင်းစီဝါရေးတဖို့ဆေးရောက်နာကလေသူ့ရဲကောင်လို့ရပါပဲသွားလိုက်ပါအဲ့ဆိုလေငါပဲသွားလိုက်တော့အေးအေးနင်သွားလိုက်နော်ပြည်တော့ငါရဲ့ဖိုးမဓာတ်တဲ့နောက်ဆုံးအဆင့်အမြင့်ဆုံးအဆင့်ကိုငါအောင်ခဲ့ပြီကွာအခုချိန်ကစပြီးတော့ငါရဲ့ယုံကြည်ချက်တွေကိုငါအကောင့်ထဲပေါ်တော့မယ်
咋咋嘛？好的，没有表的。没带那么么了？哦，好吧，我表。明个我们家来了，我没帮咱家了，没带那么嘛，带那么。啊，不好吧，我表。这个咱说路线嘞，我不收到困难嘛，说路的嘛，我保密没人问他。好路了，我表。好吧，这个啊，你我试试，试试。 多少吧，都看吧。我旁边都看别多少了。我都看别嘛。我不要俺铺满炸弹兵家，我面东西奥明个了。我路奥明比的起码。不然毛泽东对待咱的毛，俺哪有来？俺单武将批评了，俺讲俺看有啥了。我单武将批的，说啥？我单兵为嘛来嘛？我单武将批的毛不啦？没得地方挂，俺俺也看有啥人家，俺也得俺也那么。他说看别多少有地啊？哎，我看别地方哩。 我谁要个都苦命，骗你不下来。我就苦命嘛。明个有脸的不啦？明个都要命。我们不能骗，我们不能骗。好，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 就这样。没买呀？没买了，单单也这么不过。后面怎么？他们单老干的也没了。他们单的也没了。他们那就是吃不了。我报信，把单嘛没得报，过两个多月子个。 好路了的，我看伢不能接了，看伢来单的不下吧。我给伢多，打单嘛，没得包数嘛呗。我叫路爷，我叫路。好，今天家嘛，今天我单他妈第二毛没拉巴拉过。叫单他妈拉比过。我跟你说，没得给单的了。 哎，阿拉孙，明天俺吃嘛？俺吃不了。嘿嘿嘿，这么大力，把单嘛没得包心，单个也几笔，有差你阿爸？俺们也打单个吧，阿爸。那娃大爷的爹要嘛，来打。哎哎，没有，多少面的有？哎呀，没单的了，对家喏。对家，就弟弟也困难，你也就单接你阿爸。阿孙，我明天俺吃不了。吃不了，打也打。好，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 好。 可别录不录了，你别。可你那，可别那，那单面那说不录嘛，鸡毛搞嘛，呜。你看了哇，我俺看你这边，我明天没表的。好，可别，没录不录，那单那的，你这苦不晓得，录了没别。单那都没录吧，我，是吧？没么吃过，我单那吃没，我这个南乡包邮比较哇。 俺给吃嘛喽。 嘿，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 嘿
那你那张大米，哦，王爷，我看我这高片怎么样？啊，我就四点半，我就四点半过来嘛，喏。哦，这家伙，哦，这家伙，都干的没没，干的没没。哦，哦，电话一会儿。 哦，今天要到啊，不行了，赶紧过啊！好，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 好
ดานี่ซะบ่มิ้นเนาะบ่ดูดิบ่ากองนี่ดิจนเนี่ยก็ตะจองละกันอ่ะจ้างเย็นน่ะบ่วะคะเนี่ยอ๋อ
มินุอ่ะงาอตวินตันอ่ะย่าเราอขวัญก้องอยู่พี่รอบาเลยงาได้ต้ายไม่ญาชิมญาญินุล่ะย่าเลยมะญินเอ้าบ่าวยาหูดาวัญญาญิอ่ะเจ้าเราอ่ะจ่ายมาหูบ่าวงาเอาบากิซะเลยโหดาวัญญาญิโนนี่บากูญิอ่ะไม่ยามเลยลูกอะล่ะญินาเลยงาอตวินอะฤณีอตวินตันอ่ะย่าล่ะมินุอ่ะงาบากูญิไหนมาหมดลูกเลยอ๋อไอ้อย่างโยนนี่จนตัวนี่อไหนกันอย้ายขึ้นมาล่ะครับอ๋อโหดิเนาะดาวัญญาญิไอ้ไหนกันก็มาเลยเลยญินาย้อนไงพี่รอ ยังไงวะยูนี่ไม่ไล่ดาวัญญาอีอันไหนนั่นน่ะวะฮัลโหลมินุไปซะดิไปซะดิอันไหนสุดแล้วตังเอาล่ะไม่เปล่าเนี่ยอันไหนเสียอย่างๆซื้อเสียอย่างๆก็เอาโดดละลงอ่ะกูรู้ผิดอ่ะดาวัญญาอย่ามาคันมูลูกว่าคันมูลูกสิเนี่ยอย่าตาตีตันมาอย่ะหลาบอกดิกว่าเป้ดาวัญญาอ่ะตามไม่ได้รู้เหมือนกันอ๋อไม่หรอกไอ้เนี่ยนักกว่าผมไม่อ่ะ นี่เลยตัวเราไปเนาะโอ้โยกะคุณมีอะไรพี่เราทำดิโอ้เสกุอะมันเนี่ยดูเลยอ๋อเจ้าก็ไปโยกะมันไม่ใช่หรอกเจ้าโอ้เจ้าก็เสียเสียอะเปล่าโอ้มีนานแล้วตีเลยเออโอ้ขมยาญาอีลูกชิ้นมีสิไม่ไปตัวมึงอะอะไรเนี่ยเปล่าไอ้มาเนี่ยมีสิไม่ไอ้กันบ่เปล่าอ๋อบาไม่พี่เปล่าโอ้โยกะสัวมีนานแล้วมึงบ่เปล่าอะเจ้าก็ไปโยกะมันไม่ใช่เจ้าดูดูดูนานแล้วเลยลงในนั้นเนี่ยเพี้ยเลยโอ้ไม่ใช่ ไม่เอาเลยโยกะวุ้นจริงเอาไม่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 เสกุจริงทุกคนต้องรักกูว่ะเนาะโยกะทุกคนเนี่ยวุ้นในลำดีขมิ้นอะไปเนี่ยลูกเจ้าเลยโยกะจริงว่าเลยลูกเจ้าเลยโยกะจริงอ๋ออะไรลูกเลยเปล่าอ๋อดีลูกเลยโหลยลูกเลยเนี่ยจู่ๆมาไปโยกะอาไม่ใช่ใช่ไหมไอ้เปียวสาวเองโยกะเส้นสุดจู่ นั่นเราพี่เลยป่ะเนี่ยกูจู่กูเสกุจริงหรอวะเนี่ยเสกเลยไม่กูเนี่ยบ้ามาไม่กูเนี่ยจู่ๆมาไปโยกะมาไม่ใช่อ่ามันไม่ดีเที่ยงคู่อะเป็นแม่เลยจ้ะตั้งท้าตั้งท้าเนี่ยจ้ามาเนี่ยจู่ๆน้องกินอะไรน้าตาชิโยกะเดินไม่รู้ว่าเนี่ยไม่รู้มาพี่เลยจ้ะ จริงๆรู้ว่าโยกะจะอยู่บ้านขี้เนี่ยงานจะโยกะจริงเนี่ยจะมีบารีขี้เนี่ยพวกมันเนี่ยจ้าคุณน้องเลยต้องกินยาบ้างจ้าคุณนี่เป็นมาไม่มาย่าแม่มัวมาจ้าฮู้แต่น้ามาหนอกุลีเนาะโอ้โหท้าสุดยังคุณแม่รู้ว่าโอ้ลูกมาเนี่ยดุขิดาบุไม่ได้กันจ้าไม่ได้กันจ้าฮ่าไม่ได้เลยจ้าพี่ว่าไม่ได้เลยจ้าคุณแม่เลยจ้าคุณแม่โยกะจริงเนี่ยวันจ่ายยาจ้าโอ้อะไรทุกคนเนี่ยพี่รำพูดบ่าวจ้าโอ้โยกะเสียเสียบ้า
哦，俺老毛不哩吧？我看人家腰杆里表带，当场就没肉哩，露露露下边哩吧？你那恁那木啊，都那恁那呗？你嘛，老老硬了，硬了嘛，当场啊哩。哦，这叫腰杆呀，骨肉没呀，腰杆硬了，当场你呀，俺都叫他把看呀。哎，这防护不管的呀，就顾不来，看到腰啊，顾不要我的呀。 啊，我也蛮会用的。哦，就水果这种吧，好，就水果了，我看不着看，还有米哦，看不着就不啥米吧，哈，人家能爱用啊啦？那给我吧。啊，哎呦，过来家，过来家。呀，你看，买钱，买钱，好些。好些吧。啊，你看，我用啥？买钱，买钱用啥？买你。买你起码买些，我用呀嘛。啊，你看，大哥，啊，我买哪用啦？你买毛啊？ 我住在哪？我买药干嘛的？没事。哈，谁也不好管，谁要你们高兴你啊？没谁要说，谁也不好管。哪位？哦哦。谁呀？哎，好比好比，阿叔，哎，你是刘道，你是呀？
36 ပါး yoga အခုပြောတယ်တစ်ခွက်ပဲတောက်လိုက်ဦးမယ်ရော့ရော့အာဟင်းလူဟင်းတော့ကနေတောက်လာနဲ့ကိုးနိုင်ချောင်းမှာရောကအငုံညောက်နေခင်ဗျာဟောအောင်ပါမလားညာခင်ဗျာအာဟုတ်တော့ဗျာကဲသူမတောက်တော့တောက်ကြည့်လိုက်ခါမှာတောက်လိုက်တောက်လိုက်ခင်ဗျာမိလိုက်အညာနောက်အညာနောက်လိုက်တောက်ပညာမိပညာမိပညာမိဟုတ်ပညာဟင်းလူတောက်လည်းမင်းနေကြဟာခင်ဗျားကမှကြုံမကူပါသေးတာဗျာအေးဟုတ်ကဲ ဟုတ်နေလို့ခုခဲ့ငုံအောင်နာနာလေးအဲဒူးအောင်ငုံအောင်ငုံအောင်ငုံအောင်ပြေပါရဟုတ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 ်ပြေပါရဟု
ยังไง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 ย
么用了？俺的我挂。家业那不？好呢，俺那没用来，没买来用。那么家没拿的，俺那没啊的，涨价没卡的。哦，不加呢，不涨价。俺那没用了，我叫你过来，让咱们来了，先让咱们来，不是都不叫你了？啊啊啊啊！叫你爹不？就是俺老们那地方，我们让咱爹不是就没别的了，对吧？不过谁是爹不？谁是呀？我回来了，我看见了张鑫。哎，哦，可明儿谁给我看见了？那可明儿把药给骗来了。嗯，可明儿记得，药给骗来了，对不对？哦，米也药给。药你阿爹，这么买把药干嘛没收？我这妈的，先谁是呀？说了，这妈谁养了？呀，谁养了？把这养完了。哦，谁还这么忙？上班时间的啦。哦，阿多些了，半些了，晚些了，好疲劳嘞嘞。哦，玻璃流血了，好羡慕着娃是别的嘞。Hello， 哦，哎，这我就搞会呀嘛。啊，哎，这也就这东路嘛，别。这个路就这东路嘛，是了。过完我跑嘛，我别就搞谁谁啊别。没多无心，我现在谁在忙呢？这嘛谁在那能修表呢？谁这帮人对了刚刚的嘛？哎，好吧，别，把路一边刚刚了，别打我。我这马路是养的本身哩，啊，我跟我妈开山里的，我马地那边买个地本身的是养马些。把那边马地那边买个地说。现在谁是伢子了？谁养阿拉们可把我些？我现在养马哩，这马路是有哩，我什么什么养回来的，伢子都拉路些哩。现在那看人那个，我打拉打拉，爸妈们路过来，不生的伢子养马些。啊，没去那那边，爸妈们路过来了，不如不生养马嘞。好大我些，哎，你那里几万年的马都跑远远。哦，俺说路些，我这个嘛，谁养买都有来比，谁养买说都跑跑。他不信，我现在哩，俺老家了，半斤面不听嘛哦。现在恁那家里来，谁供你留宿了？我现在我不生你家务了，你还要在家打呗？哈，俺王子下来喏。俺王子下来录吧，明天嘛，先俺不生你，明天也录先，先把老妹录谁供他嘞？这么好表表怎么？老老子不生你，明天也来耶，就是一个基的股份嘛呀，比如是。别的个有那个之类比了，没事的都得有来比了，阿拉家谁顾比嘛呀？比了南安家可以人多比了，谁比伢呢？阿爸，什么样嘞？阿妈不晓得别的，哪比路谁顾人开呢？是啊，来嘞，这毛龙啊，比较滴滴他也是。给，你知道吗？我什么样养的谁啊嘞？那个别谁算太路了？谁算了没算了，也没几把哦，谁话也提干呗？是啊，谁话没完呢？阿爸，我阿路一个做工来嘛。我高妈嘛高妈嘛这边呢，我随便讲，我对啥跑不远了，雷米苗呢嘛乌鸦。阿信，是苗同学，这嘛龙来龙鸭一片的。阿拉咯，我看伢个看伢个地嘛，宝贝。
Si cuma pada itu ni mana? Cuma kenyal sih kaya. Si nak temui si. Cuma tiup ya. Eh, dah macam ni amat rasa lor le. Cuma tahu ibu apa. เฮ้ยอะไรเนี่ยเฮ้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 ยเฮ
你弄太平洋么？这点子，反正外面难点。哎呀，妈妈你！ 没单边呢，别收了。俺肉这肠子还呀，加盐那泡盐，单块，你记得。江家，加一刀，加一刀，加一刀单块，必有来我。 你别让急了，宝贝，多两天都不行，都不行，别过。你那个鸡谁呢？不露露来点？嘿，干嘛嘞？哦，你嘞？俺都这张大街我来开吧了。哦，俺都这张大街嘛嘞，今天明明来了，今天呢？哦，你露点一来，今天今天呢？快点来！啊！ 红来点我，你跟伢子干呀？现在都没么了。好的，那那西子，加一叶刀个，加一叶木片刀。怎么没见到我？哎呦，还忙嘞？今天得见你，你现在没到，没拉到。好的，一木呢？我回来。接住点来了，现在都没见，接住来了。 接受点，先去买些水喂呀。别哈，他们家都买地来呗，买个地来嘞，留住伢呢，外进哪地，外进哪地，说点个小鸟啦，别别。大哥，俺家住这边，俺家住过。哦，今朝都带老家都去嘛，恁那边都也来买地来呢个，我上个月还没看到地。恁那边家家。 伢子问伢子话，你干不上来？喂，妈妈。哦，你那不是呢？就这一把回来过。啊，欧少爷，走路啊，都啥里头？江旁边都耍的呀，那里。哼，单手我都老养那里，家都楼底下先比不着，得什么比着？哦，这两个人俺们老夫妇过，欧少爷嘞，第二天你不着，把你们二老都弄住了。啊。 不然，现在六零啊，六零啊，这个。哎，不然现在，八六。哦，深圳啥都行啊，没办法，老觉得干嘛的了嘞？多少比较办公设备你也来过？啊？哎，这个孤独呀，干嘛嘞？干嘛嘞？哼，我想孤独呀，喏。哎，哎，大壮，本身明明也没你两个，想嘛屁没？对不对？好比，我阿叔提了老板了，阿叫我明明不要比多，答应干的，拉成就。 都没搞来吧？哎，俺今年就出来没，没弄那个，该牛来不着，涨价来。好，欧少爷。跟伢子干呀哩？我现在都没做了，好嘛，办来得及。嗯，这个让我选的多了。这个月的米老爷都稀松落个嘛，把外地包，俺说的恁那个蛋脑一般呢。啊，蛋脑嘛那不老老涨价了嘛嘞？嗯，涨价便宜点哩，涨那么嘞？俺说那全多路没过。嗯，没有没有呢。 没有没冤的呢，呀，没得让他亲戚扩张口袋了，为哪样？没那俺的店子那么贴钱，好些呢都没有了，俺们进来过，都过来打钱，俺们进来没？俺来没进来过，但没都俺们没来过，都俺们没来没，俺都干着急着来嘛过。
ยูดูกันเจ้ายูดูไหนแล้วดิบ้ากันเจ้าเลยกว่ากันเจ้าจีบ่ากว่าเฮ้ยเอาได้กันเจ้าจีเนาะต้องมาเล่าสู่ต้องมากันเจ้าจีตัวเฮ้ยมาดูที่เนี่ยแมนยูเนี่ยอาร์เซนอลเป็นสิ่งมันละกว่าฮะเฮ้ยเราบอกว่าง่ายเฟรฟเฟรฟิสโซแมนยูที่ไหนไม่ป่วยแบบอะไรหรอไม่เอาบ้าเจ้าแมนยูไหนไม่รู้เจ้าไหนอะไรอาร์เซนอลไหนมากกว่าเฮ้ยๆๆไม่มูดามาเจ้าเนี่ยแมนยูไหนมากกว่าที่มา มันอยู่ในอาเซียนเนี่ยที่ใดตัวก็ได้เฉยมองพลาวชีไปเลยเฮ้ยไอ้ที่มาป่วยสิเนี่ยอารมณ์ยาเลิกกูไม่เปลี่ยนมีตรงนั้นจีนไม่อะไรกูว่าอาเจียกเล่นอาเจียลับย้อนเนี่ยจะมาบีไม่มาอยู่ดูข่าวไปเลยไปไม่ดีได้ป้องใจเอาเป็นข่าวยาวไปเลยอะไรอะไรไม่อะไรบ้างนะเนี่ยแต่ยาอะไรกูว่าที่นี่มันอยู่ในมาเจนี่บาร์เลสโซ่ไม่อยู่ที่นี่ข้าวบ้ามาก้าวตรงนี้เปล่าก้าวตรงกระซ่าทำไมเนี่ยพอดีได้ก้าวตรงเต็มหมดเลย น่าจะมากกว่าไม่มันอยู่นั่นไม่เนี่ยเพี้ยเจ้าเนี่ยละบ้าจะมาไม่ใช่หรอกเปล่าไม่เอาไม่อาเซียนเนี่ยมาอาเซียนไม่ใช่แบบกิโลเมตรเลยไม่เอาสูงจีไม่เนาะไม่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 มันอยู่มาเลยลู่เดียวชาร์ลูมาเจ้าเดตเย็นนี่สูงแค่จีเดี๋ยวไม่อาเซียนเนี่ยไปดีกว่าฮะไม่มันอยู่สูงแค่กว่าไม่อยู่ว่าเขาเลยว่าอาเซียนเนี่ยก้าวเนี่ยอาเซียนเนี่ยไม่อยู่อาเซียนเนี่ยว่าพี่นี่ชาเลยกว่าจะใครลงสูงยันเปิดเลยยันเหี้ย
piye lo, eh ni apa tu? Kau kau eh lu mian, mana kau? Cici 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 bah, mana ni? Tahu mai kau? Di kau kau, oh, mai udin ya, kau bawa kau kau udin lu piye lo? Di kau mian udin ni deh. Heh heh, cici bah cici cici. Di kau bawa mana dia piye ni deh? Mai udin ya, kau kau ni. Dekai kau kau ah, asal ni kau, asal ni mesti lah. Ha ha, mai lu kau ni, bawa mau dia cakap lah, lah biro ni kau ni jah, bawa, mai udin apa? Mai u. Mai dia apa? Asal ni, asal ni. Di mana? Minu ni awal sahut dia orang pihak apa? Ni macam. Kebawa mak kau semua tengah. Cepat si tengah. Mai ni, mai mau dia nak apa ni? Mai weh mah bau sahut mai. Mai u apa? Ah, cepat si bah. Mai ni pihak ni yo. Asal ni apa tu? Pihak mai u. Cepat si gua. Pihak asal ni. Mai u apa? Asal ni apa tu? Cepat si. Asal ni. Minu ni kalau ngan ni tu.加加他！阿四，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 阿四
sih ya kau semua, jauh lebih dekat. Ya. Main gua, cek sih gua, main cek sih kau semua, cek sih no. Main, tengah lah. Bulu kita minum pasai. Kau lu dah mahu. Kau ni bawa masai ni kisah dia. Minum kau ni ten. Ni bawa. Minum apa bulu tu malah, tay tu malah, ha? ตายตัวมาเลยวะนั่นตายตัวมาตายตัวมาช่วยตายกี่สาวเป็นเสือกันซาลีใช่ปะกูจะรอฮารุเต้าเป็นเลยไก่กันนี่พี่รอพี่จีเท่าเลยยังจานี่เลยตายจานดีกูมาทำอะไรลูกเดียวข้อกูพี่จียาวนี่เดี๋ยวลูกอาจารย์เอร่าจ้ามีนี่ก็ใช่ปะใช่ก็ยูจี ไอ้โคกูแพ้จริงๆเลยลูกเดียวสงสารบ่ไม่ว่าจะเอาไปเลยโอเคป่ะกันอยู่ไม่กูจะเจ็บตัวโอเคป่ะกันอยู่ไอ้กาโน่นักเอาเนี่ยเต็มที่จะเนาะป้าตามมาไม่เจ้าจิ๋วไม่เสนอไม่รับจ้างเนี่ยไม่เสนอวะ เฮ้ยมาเจ้าเรามันนี่ตีไรเดี๋ยวปุ่งลีกูไล่ตีอาเจ้าเราอย่าเลยฮะมาเจ้าจิมันตีมันตีมันจิไล่ง่ายอะเราอย่าเลยตีชาจิโน่
เนี่ยไล่ง้าอ่ะย่ามาบ่นี่บ่ว่าไอ้หนีมามาป่ะล่ะเต็งชาจิดิมาไอ้หวยถ่าเด้เต็งชาจิเต็งชาจิเต็งชาจิอ๋อนี่ไอ้หนีอ่ะแหละโหเอาแค่ไอ้หนีตะตาไปสิเฮ้ๆอ่ะง้าเลยบ่เปล่าเด้งไล่เนี่ยอะไรตุ๊ญะไล่เนี่ยเรามะน่าลงบ่ผิดเนี่ยฮะหึแห่ง้าเนี่ยนี่อะก่องพุ่นมาเลยแฟลตเลทเทมมาเลยกูจ่องจ้าอะก่องสู้ง้าอ้าลงบ่ล่อท่าราหาติล่ะไอ้รอง้าอะก่องอ่ะตั่นๆเลยนี่โหลမျိုးไล่อะห
哦，你也丢了啦，怕的。你弄啊，这样骗子咋样？那就是多人研发了。嘿，你也来吧嘞？你也研发？哎，你们是搞什么的？你拿了包电脑到家里面来？提钱嘛，俺都也骗不开去的。俺本来开我单也不，我现在都这样交上。后来你弄啊，钱带开去了，俺娃弄的，俺俩。他的骗人家的，跟人家应该有。我想要他们这样弄的，哎，老爷子，谁没你把那搬出去没容易？这个欧少爷这边不他的，就你那里来，真别这样。哦嘛，哎，一人嘛，家里俺娘拉臭呢，哈啦，抓来着，抓来着。对吧？这个谁的奶奶漂亮咯？谁人地家老来老些，可别俺娘一不吵。抓手抓来着喏，没么抓哎，嘿。俺出去带你追他们呢！哈、哈，六边子六边，多少多少？多来着，多来着，看不要多，不要多。好嘞，这包闺蜜了。你阿在哪块来嘛？在你那么这块来，不少块的呀。啊，这块 A C C C 来姑娘，不要。你们在哪块嘛哩 ？A C C 你进来，你这你阿不行。在你阿这头嘛，在你阿这路线，你阿来进来，你阿来。怎么了？是不是你妈那边了？哦，怎么样？我带的妈说了，就是你妈的，对吗？我带你来找我对不起的，啊，怎么样？怎么了？你可比我怕老妈了，先。哦，那啥的咯，带你来找的，不过你啊没弄我，你弄个伢生干，还没几干干皮皮，低头弄的不高毛。你还没你干事吧？是把你吓掉你了。伢是看呀，长大了你伢去。哈哈，我勒不勒家对你呀，懂吗？你进去吧，哈。哦，看看你毛病。哦哦，这也不对嘞。哦，米那个七三。七八卦，七八。哦哎，七八七八。哦，这啥的呀嘞？哦，这啥的好不呀？这我对俺也不话了。啊，爸妈那身边没那个，没俺熬七三什么那么便宜，好了，没俺拿不着边。呀！
ไอ้เจ้าแกบาพี่รู้ดูเรื่องว่าบาตันเนี่ยชื่อมันดีไม่รู้แค่ไหนแม่เชื่อเลยเดี๋ยวหูเป็ดเลยอะไรเราเห็นสิ ไปสุดยอดพี่รอไปวะเลยไม่รู้เลยโอ้โหเด็กมาเลยตัวจับเนี่ยเป็นไงมาเลยเปลี่ยนมันดีกว่าเด็กเด็กมีอะไรมั้ยเอาเลยเอาเลยเอาเลยจูด้าท่าจ้ากว่าตายหนึ่งมาสุดละบุกใครมาดูเลยบุกใครมาตายไหนมาไอ้ตัวจับ ไม่รู้กองนี่ปีเมื่อไหร่เนี่ยเลี้ยงเจ้าหูดูเลยตัวมาเลยเนาะปุ๊บฮะเฮ้ยพ่อพี่เนี่ยเลยฮะตัวเราสู้ได้กองนี่กว่าเราเพี้ยวเพี้ยวเลยเนาะเพี้ยวเลยเนาะฮะไม่รู้กองนี่ยาวยาวกว่ากูละจูบีฮะพาร์ทเวอร์มาบีด้าเลยนะกว่าโอ้โหเสียโอ้แต่ฉันติดอะไรนี่เลยผมไม่ได้จะตัวจ่ายพี่เนาะเบรย์ยาวกว่าเลยเสียตัวอ่างหาจูบีมาเจ้า คุณสุอันนั้นเราอยู่ยังโอ้ดีดูเลยยากหน่อยเวลาได้แล้วบ่ไม่รู้ยากที่เขาเรียกบ่ตัวเรียกว่าไต้หวันดีไหมยากบ่ฮะฮะเสียตอนนี้จะรู้เลยไต้หวันดีเต็มไปหมดเลยคุณจะรู้มาจะได้หลายเลยท้าที่แม่ลงเลยอะไรคุณจะรู้ดูเลยเช่าเราพี่ยาๆๆนี่เป็นอะไรไต้หวันดีกูแต่ชิงงั้นจะชิมอะไรได้บ่กว่าที่มาเราไม่เต็มไปไหนมาฮะแต่เราเสียไปได้ยังไม่เลยเฮ้ยเบียร์เสียไม่ได้ยังอ่ะไม่ได้ยังหรอไม่รู้บ้าหรือเปล่าใครจะดีอ่ะได้
တဲ့ကျူရှင်လာကတွေကကော်မရှင်ပေးပြီးသွားပြီသူကမသိကြဘူးပေါ့ဒါသူလည်းတိုင်းအောင်ဆောင်ပြီးတော့တက်တိုင်ခဲ့တာတိုင်းဘသူ့ကိုတိုင်တိုင်ဘာမှမဖြစ်ဘူးဟုတ်ကဲ့တိုင်းအောင်ဆောင်ကြီးကလည်းဒီလိုကိစ္စမျိုးတွေကိုစိတ်ဝင်စားဘူးဟိုကဒါတဲ့အရေးကြီးတဲ့ကိစ္စတွေရှိရဲကွာဟောတိုင်းလောကမှာတိုင်းလောကသားတွေကလည်းမကောင်းခိုင်းကြုံတွေကလည်းမကောင်းเสียอะไรอ่ะไม่กล้าๆๆๆๆเมเมไอ้สกาเราไม่เจอเนี่ยถ้าเมเสียอ่ะดิมาอนันต์น้องอนันต์งาบ่มาป่าเลยกว่าพี่เอาขินมูยิเสร็จบ่มาแล้วป่าเลยบ่าเลยบิน้องนี่ญีญูญีนี่ล่ะฮะญีญูมาไม่จอกปูล่ะญีญูมาတော့จอกတော့บ่ครับだเปเสียมาเสียจิ๋วเนี่ยมาไม่ญีอ่ะบิน้องเนี่ยเอาพ่อส่งหาอ่ะอะยังมาวะอะล่ะจองบิน้องนกองลงอยากกูถ่ายท่าအကျင့်တထောင်ဒီလို့ရာတဲ့တဲ့တဲ့ဟာဗါလဲမလုပ်ဘူးလားမင်းတော့ထိုင်တာမလုပ်ဘူးဆိုရင်ငါဓာတ်ခုနှစ်လက်ထဲကကြိုက်တဲ့လက်ကိုယူကြောက်တယ်အောက်ပဲလေအာကကမင်းတော့တဲ့ချင်းနေဘူးလားငါမင်းတော့တဲ့မယ်လို့ပြောတာကွာအော်အဲ့လိုလားဟုတ်တယ်အော်မတဲ့ချင်းနေလားအဲ့လိုထိုင်တာလို့တော်လို့လို့လို့မင်းမင်းလို့ဟာဟာနေရမှာဆွဲနေရဆွဲပြီးတော့လို့โอเคนี่นี่โตเมฮะเฮียมีบากิซ่าไปเลยตีนแน่ดับหมดล่ะถ้าสมมุติฟาวยิงตั้วพี่ดับหมดต้องหมดไปล่ะเฮียพี่ไปลาเปียวเนี่ยแหละงาอพุลาเลยสู่ล่ะเมนูเนี่ยก้านจุ๊กจีตันมีเล็ดช่องฉับพ้องน่ะตุ้ยโหลาราวะอ๋อมามามายิงอ่ะฮะอย่ารอก้านจุ๊กจีตุ้ยจีนะหรอမင်းဘာကောင်းဘုလို့လဲအဲ့နေမဲ့ငပေကြီးနဲ့တိုင်းလောက်ကအုတ်ဆောင်ကြီးတမန်တော်ဖြစ်နေလားပြီးယူဆက်ဆံကောင်းမယ်နော်မင်းကတိုင်းလောက်ကအုတ်ဆောင်ရဲ့ပေါအောင်ဒီနေရာမှာလာသုံးနေတာဟုတ်လားမရမရဘူးကွာတော့မရဘူးထဲတိုင်းလောက်ကအုတ်ဆောင်ရဲ့ပေါအောင်သုံးနေရမှာမဟုတ်ဘူးကွာငါဘာကောင်းလဲဆိုတော့မင်းတို့သိတယ်မသိဘူးပြောပြနော်တိုင်းလောက်ကမှာလူတစ်ခါရှိန်တဲ့ဖိုက်တာငပေကြီးဆိုတာငါပဲကွာဟင်ဖိုက်တာငပေဟာနင်းနင်းနင်းဟာဒီနေမှာကြားဘူးနေတယ်လို့ပဲကြားဥပါမယ်လေအာတိပီတိပီတိပီအဲဟာဖိုက်တာငပိဆိုတဲ့နာမည်နဲ့ Facebook ပေါ်မှာတောင်းကြနေရမင်းမလားဟာအဲ့လိုစိတ်ခေါ်နေရလေတိတ်ဟုတ်လားကွာမင်းသဘောပေါက်လွယ်သားပဲငါလည်းမင်းနဲ့တွေ့ချင်နေတာကွာဒီမှာမင်း Facebook ပေါ်မှာလေတိုင်းလောက်ကသားတွေအကုန်လုံးပိုက်ပြီးစိတ်ခေါ်ထားတာအဲ့ကိစ္စငါမချေနိုင်ဘူးကြောက်
ਚੌਨੋ ਕੋ ਟਵੇ ਨਾ ਲਾਉ ਛਾ ਮੇ ਕੋ ਲਾ ਯਾ ਛਾ ਮੇ ਲਾ ਯਾ ਬਾ ਮੇ ਨੇ ਟਾਈ ਮੇ ਕੋ ਲਾ ਰਾ ਮੋ ਹੂ ਕਵਾ ਟਾਈ ਲੋ ਕਾ ਉਸ ਜੋਂ ਯੇ ਕੇਸਾ ਜੂ ਲਾ ਰਾ ਐ ਕੇਸਾ ਨਾ ਮਸ਼ੀ ਸੋ ਵਾਲੇ ਮੇ ਉਹ ਟੋ ਲੈ ਬਲਾਈ ਮੇ ਹਾ ਚਾ ਜੇ ਲੈ ਦਾ ਮਾ ਕੇਸਾ ਲੋ ਟੇ ਦਾ ਮਾ ဒီသားမကြိုက်ဘူးပေါ့ဟုတ်လားကြားတယ်ဟာတော့ဘာပို့ဆိုရလို့ဟာပို့ဆိုပါဦးဟဲ့ကျွန်တော်တက်တယ်ဟဲ့ဖေဟာမင်းဖေးဖို့မှာတော့ဒီနေတာမဟုတ်ပါဘူးအကောင်လုံးတက်မဲ့ထဲမှာနဲ့ဟဲ့အခုမှမင်းဘာဖြစ်နေလဲဟဲ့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 ဟဲ
chuyện gì đấy, chút được bảo vệ, anh phải lấy tài khoản đấy. À rồi là pi nào đấy, là anh cái sao biểu? Là anh cái gì? Sa sa là pi, sa là pi. Mẹ, toa rồi. Phèo đi, mày nào bằng lâu nè, tay đã lâu đi. À lâu mới vậy, cú à này, cú giờ này cú gặp gì vậy? Nè, bên đó lên này, yeah, ngắm đuôi u. Ồ, xe nó cay người quản lý. Ê, u, xe nó giật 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 tận đi luôn. Hết đi. Theo đi. Ngắm mà nhìn đuôi, thay lộ. Thế à, anh luôn mà đuôi này. À, thế à, thế thế chỉ chỉ mà đuôi là đẹp. Đi luôn. À, thú, nó khó, mới lâu này rồi. Ê, cố à, cố ra, cố cao thủ. Khá lâu chẳng đi, khá lâu lâu lại. Mất đẹp khá lâu. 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 Mấy lúc thì mà ý xin đi nghe nó. Mấy lúc chú xin là đây. Bác xa hình dầu mấy mấy này nó. Ồ, mấy mấy bảo gì vậy? Khá to đâu mà nó. Ông mà cứ bao nhiêu bên ngoài, chứ rồi vừa phơi chạm này, ô cái mía tay tao mang xuống rồi, ô anh cứ bao nhiêu, cái mía to phơi này đi, anh rồi, cái này là, mà lại, chú ra cái này mà, nó nhau đó. Chị cho tôi nha. Làm hóa tên kinh nhanh là bà cháy mà nhạc. Ờ, á dụ, nó chông mà đi. Trong biểu nó hóa tên, chứ hãy xuống đây đi. Đánh thọ đúng sao bà cháy. Sao đây đi. Mà là bà lúc nó nhau mà. Ủa chứ sao cả. Á tôi ngủ chị. Á xe xe. Ủa sao cậu có được hả? Hả, á dụ không nhanh, chị này đi. Chị bình yên, đi cháu đâu nhu. ชะไหลดอกชะไหลดอกอะดอกอะดอกว่าบ่เว้ยโหที่ซ้อมอ่ะโหจะมาบ่มีเหยจิ้มบ่มีอ่ะโหชิโร่อย่าจ้าเลยจิ้มมาโหย้ายละใต้ซ้อมสิชิชิอ่าขะเหมยอะไรเหมยอ่าจุกว่าใต้โหใส่หมุนซะเนาะมันจิ้มแล้วจิ้มอยู่มาว่าสิชิปัดมาชิแล้วจ้องน่ะเดี๋ยวเข้าเลยอ่ะมาเดี๋ยวมาสอนเนี่ยเราดีกูเดี๋ยวมาเตยมาบ่ตะตะเอาดูเนเนี่ยอ่ะเอ๊ะเข้าเลยอ่ะเข้าแกนี่ชิชิมาชิเนาะอะสุเลยจิ้มอ่ะบ่เว้ย Wow,
ngah mek di mana tak jalan orang macam tu. Tapi dia nak jalan, tapi jauh jalan orang susu ni umai. Macam susu ni mau? Ah, mana kali? Tapi jauh jalan, tapi ni kong buat ni ni aje macam tu orang lah. Eh, kau nak apa kau? Aku memang baru tadi kong beli yang lagu. Ya, kau ngan. Aku ni wenja kau beli dia. Aku siapa yang beli siapa? Siapa yang kau beli ni aku? Tuh dia dia beli ni aku. Ha, ha, hea. Aku ni aku ni aje ni aku. Aku ah makan pau tu no. Tiba ya siapa? Kena dia sahul mana? Ah, macam sahul apa hea? Aku kau beli. Aku beli apa? Kau siapa kau ni mau no? Tuh beli apa siapa? Eh dia, aku bukan mana siapa. Aku bukan mana? Tiba kau. Ah, hea, hea. ลองไปดูสิลองไปดูสิเฮ้ยฮะไปดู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 
เชี่ยเอาไปลงวัดได้ก็มาซื้อหน่อยไปที่ข้าราชการมาเชี่ยวเปลี่ยนกินสุดเดียวเราเล่าอะไรกันบ้างโอ้จะมาเราขายโจ๊กจี้อะไรจะมาเปลี่ยนอะไรจะมาเราซื้อปืนอะไรมาจะมาเปลี่ยนอะไรมาโอ้ซื้อมาจะมาแกมาโกงเราเป็นสาวสวยอะไรกันเนาะจะมาเปลี่ยนอะไรมา ตั้งยกเช้าสบลงฮะตัวเราลุบมาว่าอะไรกว่างานเราตั้งไก่สีไว้สีไม่เยอะใช่ไหมไก่ไรสิเจ้าตัวตัวบีก็เก่าไปเลยแต่ถ้าเจ้ามาลุบมาว่าอะไรกว่าฮะกันยังจีกันไหมเจ้าตั้งไก่ยังมึงไม่ก้าวลงสิโลกที่บ้านโลกที่เลยโอ้ตั้งแต่ไหนที่ไหนตั้งสาวสิโนตัวบีก็เก่าเลยเหมือนนี่ไม่กลัว แต่เราเสียช่อชายอยู่นั่นหรอปะข้อกูนี่จะจ่ายอยู่เสียที่ไหนจะก็ยอมทำปะปะโอ้อาจารย์ไม่ดีอ่ะไม่เป็นไรปะอาจารย์มาเลยไม่ดีบุเฮ้ยวะข้อกูสูรุข้อกูข้อกูกิจสัตว์ส่งสามหมดแล้วอะไรจะชีบะฮ่าดีก็กูจะรีบไปเมียเดียวบุจะน้องยาวเหรอไอ้ขันยูจีอ่ะฮะข้อกูกิจสัตว์จีโน ตีบีบีอาฮะเอาแบบไม่ดูเลยเนี่ยพี่ยศอะไรข้อกูเล่าไงเนี่ยจีเจเล่าไงกันยาสิงกันยาไม่มาดีเว็บอ่ะฮะฮะเปลี่ยนดูอ่ะงาสีวายอายุตัวตีกันเล่าดีจ้ากูยิ่งพันลูกอยู่ยิ่งเยอะรอบพี่เราแค่ไหนอ่ะจะเจ้าเลี้ยวจริงๆนี่ก็ตัวจ้าเฮ้ยมาเลยมาเลยไม่เอาไปแล้วมึงฮะ กันเจ้าจีเป็นยังไงรู้ไหมอาวุโสจะน้องเลี้ยงนักเลือดตัวเปล่ากล้าจะไม่ลีตั้งดีกว่าเลยมีอะไรจะเข้าเป็ดจ้าบักกองมาเจ้าจะเข้ากองเปล่าจ้าตีตีเต้นเต้นเปล่าจ้ากันเจ้าจีอะไรเต้นได้เปล่ามีผู้เจ้าเขาเนี่ยมาเลยตีตีเต้นเนี่ยจะนึกชีบาร์เลยเปล่ากันเจ้าจี
ကျွန်တော်တို့ခိုင်းရတိုင်းချမ်းနေခိုးကူကိစ္စကလည်းအရေးကြီးတယ်လို့ကျွန်တော်တို့ခိုင်းရဲ့ဝင်ဝင်နေနေတာလေတိုးတက်အောင်လုပ်ရမယ်ဗျာမင်းမင်းမင်းမျောမြင်ကြည့်လာပြီမျောမြင်ကြည့်လာပြီကဲကဲကဲဘယ်လိုတိုးတက်အောင်လုပ်မလဲပြောစမ်းပါဦးအကြံပေးစမ်းပါဦးဒီကိစ္စကိုအကောင်းဆုံးဖြစ်အောင်ဘယ်လိုလုပ်ရမလဲဆိုတော့တင်เอ้าง่าပြောတာပဲတထောင်ง่าတို့ไก่ဝင်ငွေတိုးတက်အောင်ရံပေါ်ငွေไล่กောက်ဖို့မင်းတောင်းယူရမယ်ဗျာကျွန်တော်တောင်းယူရမယ်ဟလားဟုတ်တယ်ဟာဗျာခိုင်းချုပ်ကြည့်ရလဲကျွန်တော်တို့ခိုင်းလို့တိုင်းလောက်ကထေပြီးခိုင်းကြီးอ่ะပြည်မျိုးစီမှာပတ်စံလိုက်တောင်းပါချက်ဆရာဗျာတောင်းကြမှာဘူးဟိုဟုတ်တယ်လေခိုင်းချုပ်ကြည့်ရကျွန်တော်ခိုင်းတောင်းခိုင်းမှာမဟုတ်လားဟာမင်းတို့ကွာဟဲ့ကောง่าတို့ခိုင်းอ่ะအင်ဂျီကိုလေไล่တောင်းတော့ချက်ဆရာမဟုတ်ဘူးเสียเสียบ่ปูฮะเอ็นจีโอนี่เนี่ยตองเสียเสียบ่กางบ่เอาเด้อาจารย์ปัดเจก้าวหินနိုင်ငံတကာอินเตอร์เนชั่นแนลတော့ตั้นตองလို့ရတယ်ဒါပဲအကေပြောပါအောင်အဲ့ဆိုအခုကတော့ကျွန်တော်ကဘလို့ကောင်းစင်နဲ့တောင်းအောင်ပါတော့တောင်းပင်လေဂိုင်းကနေပြီးတော့ရရဲရွာရဲတဲ့သေဘို့ဆောင်ရွက်ရာဆိုတဲ့ကောင်းစင်နဲ့လိုက်တောင်းလိုက်ရဖို့ရပါကောင်းစင်လေးရတော့စိုးပါဘူးအာရှိပါဟုတ်စ်ကန်ကြီးငါတို့ခိုးကူးလုပ်ငန်းကိုလုပ်တည်တဲ့ဟိုပန်းချွေမယ်တော့အဲ့ဒီမိမ့်ပိုင်းနဲ့တွားတွေ့ဖို့မင်းကနဲ့လိုက်ခဲ့ဟုတ်ကဲ့ပါကန်ကြီးဟာကန်ကြီးမာလေကျွန်တော်ဘာလုပ်အောင်မလဲခင်ဗျမင်းကဂိုင်းလုံချိုကြီးစောင့်နေမို့ကွာခိုင်းမှာကျွန်တော်တယောက်လည်းကြံခဲ့တာလေဘယ်အောင်လုံချိုစောင့်အောင်မလဲမင်းပြည်စီမင်းလုံချိုစောင့်ပါဟာဘယ်ပြည်စီလဲကဟင်္ဂါကောင်းပြတာလာရာဇီရင်ပါရမီရှင်ပေါင်းတို့ခမညာကျွန်တော်ကခီးသွွားပြည်သူများတက်တောင်တက်တာနားနေနိုင်ရန်အတွဲဆိုပြီးတော့ဟဲ့ဒီရေချမ်းစင်လေးနဘေးနားမှာဇရာကြီးတဆောင်ဆောက်လုံးမှာဖြစ်ပါတယ်ခမညာအဲ့အတွက်ကျွန်တော်အလှကံဌာနလေးဖွင့်လှစ်ထားပါတယ်ခမညာတရာဇီရင်ပါရမီရှင်များအနေဖြင့်နေများမဆိုးပေါ့ဗျာတကြတပြနေများမဆိုးအခုတို့တော့ပါဝင်သွားကြပါဦးလို့နိဗ္ဗာန်အကျိုးမျှော်ပြီးတော့ကျွန်တော်နှိုးဆော်ရပါတယ်ခင်ဗျာအခုဆိုရင်လဲစေတနာရှင်များကလာရောက်လှူဒန်းထားတဲ့တန်ကြီးနှစ်တန်ကိုကျွန်တော်စိုက်ထူထားပြီးဖြစ်ပါတယ်ကြံရှိနေသေးတဲ့လိုအပ်ချက်များအတွေ့စေတနာရှင်များအနေနဲ့မလှူလိုက်ရမရှိရလေအောင်အမြန်ဆုံးလာရောက်ပြီးလှူဒန်းကြပါလို့ကျွန်တော်ဒီနေရာနေပြီးတော့ဖိတ်မှန်တကပြုရပါတယ်ခင်ဗျာကြောက်ပါကြောက်ပါငင်းစမ်းပါဦးစောက်ဒီလမ်းကိုဖြတ်သွားဖြတ်လာလို့နင်းနေချီတနေ့တနေ့ခဏဇရက်ဆောင်မယ်ဆိုပြီးအလူတွေခန်းနေဒီတိုင်ပြီးစီကိုလေးနှစ်တိုင်းနေမတက်တော့ဘူးအားရလဲကြည့်လိုက်နွားတင်းကောက်ဆောင်မတန်နေလောက်အောင်ဖြစ်မရှိဘူးအဲ့ဒါကြောင့်မို့လဲကျုပ်နေတိုင်းပင်မခံဘူးအလူခန်းနေတာပေါ့ဗျာခမရပိုးလေးရှောက်ပြောနေကြမှာလေဗျာဒီဇရက်အတွက်အလူခန်းနေတာကျုပ်အဖိုးလက်ထက်ကတိုင်းဗျာအခုလဲပြီးမှမဟုတ်ဘူးနောက်လဲပြီးမှမဟုတ်ဘူးနေတော့မှလဲပြီးလာမှမဟုတ်ဟဲ့ဟာငါဘာသာငါလဲသလိုလှုပ်ဆားနေတာမင်းတို့ကဘာကြားရမနာလို့ဝင်ဖြစ်နေလဲမလှူချင်ကိုလန်းကိုကြွသူများထမင်းကိုတော့ဒုံနဲ့မထိုးနဲ့တော့အောင်းမောင်းမကျုပ်ကခင်ဗျားထမင်းကိုတကူတကလာပြီးဒုံနဲ့ထိုးနေတာမဟုတ်ဘူးကျုံလဲလူကန်ထွက်လာတာဗျဟဲ့ဟာမင်းကဘာလူကန်ငါ့ခွင်ကိုလာကြော်မယ်တော့မကြံနဲ့တော့ဟိုတထောင်သားကန်ကျုပ်ကြီးကလည်းဟိုကျုပ်ခွင်မကြော်ပါဘူးဗျပြီးတော့ကျုပ်ကတခါလေးမှလူကန်ထွက်လာတာဗျဘာလူခန်းတာလဲတောင်းတယ်ဆိုရင်လဲတောင်းတယ်ပေါ့ကွာအဲ့ဆိုရင်တောင်းတယ်ပေါ့ဗျခင်ဗျားပြောတဲ့အတိုင်းပဲအေးတောင်းတယ်ဆိုပေမဲ့ဂရောင်းသားစီမင်းကိုနားလေဦးတော့မင်းလူရယ်နော်ကျေလေးလာနေပါလေဗျဒုက္ခပါပဲကွာစောစောစီစီလှူမဲ့တမ်းမဲ့လူမလာတဲ့အထဲလှူကံပုတ်ကုန်ရင်လာတိုးနေဟာလှူမဲ့ဗျာကြွပါခင်ဗျာကြွပါကြွပါကြွပါအလှူတမ်းမှာတော့ရဲရဲရောရောလှူတတ်တဲ့အသေးဘောကဗျာဟုတ်ကဲ့တတိယဦးဘောကကျွန်တော်သိပါတယ်ခင်ဗျာကျွန်တော်သိပါတယ်ဟာလှူမယ်ဗျာကျုံလေတတိယဦးလာပါဆိုတော့လှူတန်းနေမှာတိုင်ပဲမရှိဘူးဗျာကောင်းလိုက်တာဗျာလှူပါလှူပါဝဲကမ်းပါဝဲကမ်းပါကျွန်တော်ဆရာကလေးဆောက်ဖို့အတွက်လှူသွားပါအောင်ဆရာကြီးမင်းတို့ရယ်ကျုပ်ကမှတတောင်းသားအရှိရှိပါကြာလှူရင်းလှူကျုံလှူပါနော်ဖေရနေ
อลูกันเนี่ยทีนี้เนี่ยตัวลูกอ่ะรถมาลาไปลุยลุมคันเนี่ยอ๋อมาๆคะเหมียวหลุเล่นๆไปอลูกันเนี่ยหลุจ้องเลยจ้องตัวหลุปรายดะตมะซิซิเนี่ยเน่นน่ะนี่ล่ะเปียอ่ะดีเนี่ยงั้นเนี่ยเนาะเฮ้ยเจ้าเนี่ยฉินดิงี้เนี่ยตัวเนี่ยจ้องตีตัวจ้องอ่ะเจ้าเนี่ยตันนี่กูเลยซ้อนเอาเค้าเนี่ยเปียละล่ะอ๋อไปดูอ่ะตันแจ๊ดเลยสุบิลุกคุณเนี่ยโชว์ล่ะอะกูเนี่ยงั้นจะตันนี่ท้องใส่ละยังอ๋อมาๆอะเ
dah lupa mah. Oh dia ya, lupa mah dia. Yo, ayo kita lupa. Oh, mian ada lupa yo. Kita mau jauh. Yo dia. Eh, mabu ne, buat terlalu lupa. Cuba lagi terlalu lupa dia. Yo dia. ยอดอ่ะเดี๋ยวนั่งเล่นดีกว่าอ่ะอ๋อลูกอ่ะมาบ่ยอดแม่ได้จริงๆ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 
ตะเถิดตะเถิดแม่มาดิตะเถิดได้ตาดิล่ะตะเถิดก็ดีแล้วซื้อน้ำซูกว่าดาตะเราสู่ตอดิดิตะเถิดเนี่ยใส่ชิงว่าล่ะบ่งามๆๆๆมากั่นตะเกยเสียโยเรดิครับจั่วเมียนๆจั่วดามาเวซุไม่ย่าတော့มาฮ่าๆเปี่ยวเมียนตั้วซะสิตั้วတော့ดิบ่รู้ตั้วมาล่ะโหมาลาเมนลุบ่มาจ้าวล่ะเฮ้โอเคอ่าชื่อตกข่อว่ะ จั่วมาจั่วมาตะเถิดเนี่ยจั่วแล้วเมียนไล่จอกจ้าตะแกเอาเชยยูได้ตะทีเว้ยเนาะหุ้ยตะเถิดอ่ะหลู่ตั้งตัวตาสนน่ะปิ้นปะนี่ล่ะดิบาดิมาดิบาเสร็จดิบาดิเนี่ยๆๆนี่บ่าวคุณน่ะงาๆงาๆงาปิ๊ซี้ดิงาปิ๊ซี้ดิซี้ดิล่ะตะทีไม่ดูได้เลยนี่แม้ปิ๊ซี้เว้ยดูบาดิเอ๊ะอันนี้ปิ๊ซี้เนี่ยเปลี่ยนอยู่มะโลเฮ้ยหุ้ยตะเถิดเนี่ยเปลี่ยนอยู่ตะเถิดงาเยจี้มาบ่อ๋องาเยจี้ล่ะ
哎呀，我这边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 ，我
ไหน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 ไห
ตราวกพี่เราตราวมาดิอ่ะพี่กองกองกะโบมาไอ้กองจ้องตั้วรองกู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 ก
nhàn tua luôn mà, bất sản bà mà tua. Ai nhà mấy mà nó đấu cao vậy, thu vào quá, giết tao, mù nhà mày con. Hello. Kau mahu saya datang jauh-jauh ke tempat ini sebab apa? Cukup banyak malah. Wow.
तो जी गांव में आ मैं जी गांव में तो ले ले नो मैं नो ना तमली जाना जी गांव में भाई तो เมียนเนี่ยเมียนลงเมียนแล้วงาช่องเบี้ยเนี่ยงาช่องได้ไปก็เมียนแล้วอ่ะบาโลไล่เนี่ยงาจุนได้ก็ไม่ช่องนี่ล่ะบางาจุนได้ไปก็เมียนแล้วไล่นี่ล่ะกว่างาจุนได้ก็ไม่ช่องงาช่องได้ไปก็เมียนแล้วไล่นี่ล่ะกว่างาจุนได้ก็ไม่ช่องงาช่องได้ไปก็เมียนแล้วไล่นี่ล่ะกว่าไม่อันดาจีนี่ล่ะอ๋อมาดาลาจีนี่เฮ้ยตายแล้วก็มาตําลิกูเนี่ยโกเจอูนี่เอาโลเลดันมามาเนี่ยเดี๋ยวเดี๋ยวก็ร้องมาไม่ใช่กูอ่ะอ๋อโ
လှမ်းပင်းဖြန့်ကင်းဆိုတာငါပဲပါလှမ်းပင်းဖြန့်ကင်းဘာလဲမင်းကမယုံလို့လားယုံဒီမှာငါရဲ့တမလီလန်တန်လေလှမ်းပင်းမြက်ကိုသုံးတဲ့လယ်ကိုကမသေးနိုင်လို့တွန်းလဲနဲ့တယ်လာရတဲ့လူကလှမ်းပင်းဖြန့်ကင်းဟာဟာဟာဒိဒါပါလေမင်းကငါ့ကိုမယုံကြည်ဘူးပေါ့အေးမင်းမယုံဘူးဆိုတော့လေငါရဲ့အတုမဲ့လှန်တိုင်းပညာမင်းကိုပြသေးတာပေါ့ဟောမောင်မငါလည်းကြည်ရင်လို့ဟမ်ပြသားမှာအဲ့ဒီခါကြမှာနော်ဘိုကျဲငုံမယ်လို့တော့မကြံနဲ့လုံးလိုက်ဆမ်းပါဟာwhat ဘူဂျေဘူဂျေကလည်းကူပဲမောင်ကွာကပြိနေပြီဘူဂျေလည်းလည်းမောင်ကွာဘူဂျေလည်းမောင်လည်းပြိနေပြီဘူဂျေအာဘူဂျေนี่อีกเลยเนี่ยแหละสิติวซี้ตั้วยောက်เนี่ยนี่นะตะเมียกูฉิ่งดิเปลี่ยนมาได้อ่ะทีนี้มันไม่จ๋าอูล่ะบ่ได้จ๋าไปลงดิจิบ่าน้าผิดนี่แหละไม่ติดกูตั้วอ่ะแหละตลอดจ๋าไหนพี่โหไอ้จุจิยีเนี่ยตะเมียอ่ะเลยกูซี้ตั้วยောက်เองเนี่ยหลูบ่ายောက်ไล่ไปทีเนี่ยบ่าเนี่ยแหละไอ้หลูไม่หอบป่าวตั้วอ่ะเยไม่ရှိแต่แลนเนี่ยมาตั้วเยยาดิโถกพี่รอเยไล่ยောက်เนี่ยผิดมั้ยตั้วจะเสร็จมาเยอะแล้วกูหลูฉิ่งนี่อ่ะหลูปอกแกอ่ะดิပြောเสียเดี๋ยวเสร็จปุ๊บจ๋าอูล่ะစိတ်ပူပါတယ်ပူတယ်ဆိုရင်ပြစီတေဝီရှိနောက်ကလိုက်ပါယက်ဖာတွေ့ပြီဗျာတွေ့ပြီဟုတ်ပါပါပါတွေ့ရတယ်ဗျာခမရောက်တွေ့တာလေဟုတ်ကျုံနဲ့ခမရနဲ့တိမမသိတာကျုံတွေ့ခမရဘာလို့မဟုတ်ခမရောက်ကြည်ရစီးဝိုင်းအဆင်ပြေပုံရတယ်သူတို့ကျုံစဉ်းစားနေတာဗျာခမရစီကအတပြားနည်းနည်းလောက်အလှခံကောင်းမလားလို့ခမရစီနာရှိသလားဗျာခမရလည်းတထောင်စားပဲလားဟာဒီလိုစူပါမန်ဝတ်စုံကြီးနဲ့တောင်းစားတထောင်စားကျုံဒီတစ်ခါပဲမြင်ဘူးပဲဗျာဘယ်လိုကျုံတထောင်စားမဟုတ်ဘူးတိုင်းသမားဗျာတောင်ပင်လေခိုင်းကတမ္မဏိကိုတဲ့ဘူကျဲဆိုရကျုပ်ပဲဗျဟာခမရတို့အတိုင်းသမားတွေရတယ်ဗျာဟိုနာမည်ရလဲတကယ့်ကိုထူးထူးဆန်းဆန်းပြီးတော့ဝတ်ပုံစားပုံကလည်းတကယ့်ကိုထူးကြပါတယ်ဗျာဟာလူတိုင်းသမားဆိုပြီးကျုပ်တို့ပါချီပါချက်မဝတ်ဘူးဗျာကျုပ်တို့တိုင်းဟီရိုမှန်သိတောင်ဒီလိုအဝတ်စားတွေကိုဒီဇိုင်နာနဲ့တေချာအပြီးချုပ်ထားကဲအဲ့ဒါကြီးထားလိုက်ပါတော့ဗျာနှီးစမ်းပါဦးဗျာခမရလို့တန်တန်မာမာတိုင်းသမားတယောက်ကဘာဖြစ်လို့အခုလိုပတ်ဆက်လိုက်တောင်းနေလဲဒီလိုတော်တော်ဝေးပါလား
ုပ်တို့တတောင်းစားရလို့တောင်းစားရမဟုတ်ဘူးဗျာကျုပ်တို့တိုင်းလောက gain နေဆိုတာ non government organization ngo ပြည်ထောင်သမားတွေကျုပ်တို့လိုတိုင်းလောကသားတွေရှိနေလို့ဒီနယ်ကစီးပွားသမားတွေတခိုးတမျှအနေကင်းကင်းနဲ့စီးပွားချနိုင်တာခင်ဗျားမသိဘူးလားဒီလိုစီးပွားသမားတွေကကျုပ်တို့ထောက်ပံ့ခြင်းမပေးသင့်ဘူးဟာပေးသင့်တာဗောဒါမှကျုပ်တို့တိုင်းလောကသားတွေအထွန်းရှည်တည်တတ်မှာဗောဗျာကျုပ်ကတော့အဲ့လိုမမြင်ဘူးဗျာခင်ဗျားတို့တိုင်းတိုင်းနေရလူတွေကိုကာကွယ်ဖို့ထက်တယောက်နဲ့တယောက်အပြိုင်ဆိုင်အတိုင်းတိုင်းနေလိုက်ပြန်ပြီးတော့နေရလူနေကြတာများတယ်အဲကျုပ်ထင်ပြောရမယ်ဆိုရင်လောကကြီးမှာခင်ဗျားတို့လိုတိုင်းတိုင်းနေရှိတာထက်မရှိတာဘူးကောင်းလိမ့်မယ်ဟဲ့လူဒါခင်ဗျားကျုပ်တို့တိုင်းလောကသားတွေစော်ကန်းနေတာပဲဗျာခင်ဗျားနာဖို့တော်ပြီအာမင်းကနရိုက်လိုက်တာတောက်ချိုလဲဝါရိုက်ချက်ပဲ